야야 위편. 합. 기내 2022년 19년 1월 29일 2022년 디셈바 라 대에 니 차다브리니 여러분 오늘 내일은 와서 3022년 그 아나가다 북로가나 시안에 사진 비디오 된장에 사진 된장에로 가야 된 가라모 우지 된 가라모리고 된장에 돼뭐 에러 가야 된 가라가 보딩하라 동단 디다카 동산 세이브쿠에 소리 때문에 해놓아 벽에 때문에 동산 가마 가야딘 가라 야데 소리 때문에 가야딘 가라니 내가 동산 야래 뭐 해가 동산 하러 첨부산 두두에산 다디야산 아리가 산디 야다 알레베 디 나가고 묘래 때 도장 문도 디 첨부산 우치 베지지 두두에산 다디야산 우치 베지지 그럼 이 아이가 우치 때문에가 그디 까마드라 보 나이 ပထမ ဇန် ဒုတိယ ဇန် တတိယ ဇန် ကို ဝင် ဇန် ဆိုရင် ဆုံး ဇန် တယ် ဟော ပေါ့ ဝင် ဇန် ဟု ဆို လို့ ရှိ ရင် အဲ ဆုံး ဇန် အာဒတ တ ပတ္တတ တ နေ လို့ ခေါ်တော့ ဇာ ယိ အနန္တ ရ တယ် ဟော ပေါ့ အဲ့ လောက် ပဲ ရ တယ် အဲ့ တော့ ဒီ ပထမ ဇန် အဓိက ပထမ ဇန် ဝုထိ ဒုတိယ ဇန် တတိယ ဇန် ဝုထိ အဲ့ဒီ ဝုထိ တွေ ရဲ့ မေ က ပထမ ဇန် အဲ့က ပထမ အပိုင်း မရှိ တယ် အပိုင်း 3 ပိုင်း ရှိ တယ် ပေါ့ လေ အဲ့ ဝုထိ တွေ မေ အပိုင်း 3 ပိုင်း က ပထမ ဆုံး အပိုင်း က ကာယ ဝစီ စိတ်ဓာတ် ဒုတိယ အပိုင်း က ဝစီ စိတ်ဓာတ် တတိယ အပိုင်း က ပစ္စနိ ပေါ့ ကာယ ဟို အဲ့ က ခုန ကာယ ဝစီ က လို့ ရှိ တယ် အဲ့တော့ ခု ဒီ ဒုတိယ ဆန် တတိယ ဆန် ဆို လို့ ရှိ ရင် ပထမ အပိုင်း က ကာယ စိတ်ဓာတ် ဒုတိယ အပိုင်း က စိတ်ဓာတ် တန် ရ တယ် နောက် တတိယ အပိုင်း က တော့ အဲ့ ဒီ ပစ္စနိ ဖြစ် သွား ခဲ့ တယ် ပေါ့ လို့ ရှိ တယ် ဒီ ဘုံဘောကာတ အပိုင်း က တော့ ဘုန်း ကြီး တို့ ရှင်း တယ် ပေါ့ လေ ဘုံဘောကာတ အပိုင်း ကို ကြည့် မယ် ဆို ရင် မနေ့ က ပြော ခဲ့ သလို ပဲ ဒီ1 3 ကကာမောသရအုပ်စုကာမောသရပိစိမဝိကဝုထိပေါ့နံပါတ်1ကကာမောသရပိစိမဝိကဝုထိအဲသူ့ရဲ့ကာမမဖြစ်ပြန်ကောင်း3ကကာမဖြစ်ပြန်ကောင်းတော့ခုပေါ့လေနဂတပုဂ္ဂလောကာသရရဲ့တဘာဝအရအစ်စ်ရဲ့အဖြစ်ပြန်ကောင်းဖြစ်ပြန်ကောင်းရဲ့လို့အကုန်လုံးမှာရှိတယ်ပေါ့ယမတဲ့ယမတဲ့မှာအလုံးရာခိုင်နှုန်းပြည့်ရှိတယ်အဲဒီကအနာဂတ်ပုဂ္ဂလောကာတာမှန်သမျှတွေခါတယ်အဲ့လိုပဲအစ်စ်ရဲ့အတုရဲ့အတုဆိုတာမဖြစ်ပြန်ကောင်းဘောဖြစ်ပြန်ကောင်းရဲ့လို့အကုန်လုံးနေရာတိုင်းမှာအကုန်လုံးရှိတယ်ရာခိုင်နှုန်းပြည့်ရာခိုင်နှုန်းပြည့်ရှိတာအဲ့လိုရှိတယ်အဲ့တော့ခုဘောကာတာကအဲ့ဒီ1 2 3ကကာမောသရအုပ်စုပေါ့နံပါတ်1ကကာမောသရပိစိမဝိကဝုထိသူနဲ့ပတ်သက်ပြီးတော့နောက်2ကဖြစ်ပြန်ကောင်းကာမောသရကာမဘုံမဖြစ်ပြန်ကောင်း3ကဖြစ်ပြန်ကောင်းပေါ့အဲ့လိုရှိတယ်နံပါတ်4ကတော့လည်းအဲ့တိုင်းပဲအဲ့တော့နံပါတ်4ကပိစုံဝိကတာဝုဒကတာဝုစရာအဝုဒကအဝုစရာပေါ့အဲ့ဒါအစ်စ်အဲ့ဒါဝိသိတ္တခုပေါ့အဲ့ဒါဝိသိတ္တခုကပထမဇန်ရဲ့ပထမဇန်ဒုတိယဇန်ရဲ့ဝိသိရဲ့နောက်အဝုဒကအဝုစရာဝိသိရဲ့တို့မျိုးပေါ့တို့မျိုးပေါ့အဲ့မယ်နံပါတ်4ကနံပါတ်5ကတော့အဲ့ကမဖြစ်ပြန်ကောင်းပေါ့အတုပေါ့နံပါတ်6ကတော့အဲ့ဒါဖြစ်ပြန်ကောင်းဆိုတော့တို့ရှိတာပေါ့လေအဲ့လိုတွေရှိတယ်ပေါ့အဲ့တော့ခုတိနှစ်3ကကာမအုပ်စုပေါ့4 5 6ကဤပအိပါဒရာအုပ်စုလို့လေးမှတ်သားရမယ်အတင်ညီတန်ကတော့ခွန်ကြီးတို့အနာဂတ်ဘုဂလောကသာမှန်သမျှဒီသင်္ကရာရမိတ်မှာတော့အများအားဖြင့်သူကပြစ်စနစ်တစ်ဖက်ရဖြစ်တော့တယ်သူတို့မှတ်သားရမှာပေါ့အများအားဖြင့်ပြစ်စနစ်တစ်ဖက်ရဖြစ်ရတဲ့နေရာဘုံကတော့အတင်ညီတန်ဘုံပဲရှိတယ်အဲ့လိုလေးမှတ်သားရပေါ့ဟုတ်ပြီမနေ့တော့ဥစားလေးကိုအကျဉ်းချုပ်ပြီးတော့ခွန်ကြီးတို့ပြောပြတာပေါ့လေအဲ့ဒီကာမောဒရာပြစ်စမဝီကောကာမောဒရာဘုံဘောကတာမှာကာမဖြစ်တာဆိုလို့ရှိရင်လည်းအဲ့မယ်ဘုံတို့ပြိတန်တရားစာပြီးတော့ဆုံးဆုံးတော့အတ္တဘာသာတူကကျင်းရပါစေအနန္တတန်အောင်ပေါ့လေအဲ့ဒါကအဲ့ဒါကကာယသင်္ခါရဖြစ်ပြန်ရတဲ့တရားကြီးပေါ့အဲ့ဒါလည်းရှိတယ်ပေါ့အစေတူရအဲ့ဒါဖြစ်ပြန်ခေါ်ရဒါလည်းရှိတယ်ပေါ့ခိုင်ဟုတ်ပြီဘုံတို့မနေ့ကတော့ကာယဝစီပြီးခဲ့ပြီပေါ့လူလုံးလည်းပြီးခဲ့ပြီပြည့်စုံလည်းပြီးခဲ့ပြီမနေ့တော့ကာယဝစီသာရခဲ့မှာဆိုရင်ကိုကာယစိတ်ဓာတ်တို့ဝစီစိတ်ဓာတ်တို့ကပြီးတော့အမှန်တမ်းလွယ်ကူသွားပြီပေါ့အဲဒီဇာတ်ကအခုသင်္ခါရမကြီးရဲ့နောက်အကျန်တွေအကုန်လုံးပြီးမှာပေါ့လေကိုဝါဒပေါ့အဲ့တော့ခွန်ကြီးတို့ရဲ့တပည့်တွေကခွန်ကြီးဖေဟာဒီအနာဂတ်ပုဂ္ဂလောကသားရဲ့ဇာတ်ကြီးနဲ့မပါဘဲနဲ့ဝစီတွေကိုအကုန်လုံးဝိဘင်းတွေကိုအကုန်လုံးမပြီးဘူးလားဆိုရင်ခွန်ကြီးတို့ဇာတ်မျက်နှာဆန်ကားကအနာအတိတ်ပုဂ္ဂလောကသားဇာတ်နဲ့ဇာတ်မျက်နှာချက်ခွန်အနာဂတ်ပုဂ္ဂလဇာတ်နဲ့ကို
အဲ့ဒါကိုရတဲ့လိုယူသွားမယ်ဆိုရင်ဝိဘင်းတွေအားလုံးတလုံးမကြံကုန်ပြီတယ်လို့ဘုန်းကြီးတို့အဲ့လိုလည်းမှတ်သားခဲ့အောင်အဲ့လိုလည်းပဲဘုန်းကြီးတို့ဒီအနာဂတ်ဘုက္ခလောကာသကြီးကိုအဲ့ဒါကိုအရသာမကောက်ခဲ့ဘူးဆိုလို့ရှိရင်ဘုနာအတိတ်ဘုက္ခလောကာသဇယန်းနဲ့အနာဂတ်ဘုက္ခလဇယန်းတို့ရှင်းဆက်ပြီးခဲ့ရတော့ဘုန်းကြီးတို့ကောက်မယ်ဆိုလို့ရှိရင်ထုတ်မယ်ဆိုလို့ရှိရင်ထုတ်ကောက်မှာမဟုတ်ထုတ်မှာဆိုလို့ရှိရင်အားလုံးထုတ်လို့ပြီးတယ်ဒီအနာဂတ်ဘုက္ခလောကာသဆိုင်ရာကိုယ်ဝတ္တကြီးဟာအဲ့ဒီတနည်းအားဖြင့်ဒီဘုံဘောကာသနဲ့အဲ့ဒီအတိတ်ဘုက္ခလောကာသပေါ့နောက်တနည်းအားဖြင့်ပြောမယ်ဆိုရင်တော့အနာဂတ်ပုဂ္ဂလနဲ့အတိတ်ဘုက္ခလောကာသအဲ့ဇယားနဲ့ကိုယ်တော့ကြံစားမယ်ဆိုရင်ရှိစမြတဲ့ဝိဘိနေရအကောင်လုံးပြီးတယ်လို့တော်လို့လေးမှတ်သားထားပါလေအဲ့ဒါလည်းပဲခွန်ကြီးတို့ဝိဘိနေအဲ့ဒီအနာဂတ်ဘုက္ခလောကာသဇယားကြီးမပါဘဲနဲ့အဲ့ဝိဘိနေပြီးတယ်ဆိုတဲ့အကြောင်းကိုလည်းပဲခွန်ကြီးတို့ကျိန်မှများစွာပို့ချခဲ့ဦးတယ်ပေါ့ပို့ချခဲ့ဦးတယ်လို့အဲ့ဒီမှတ်ရပေါ့ဟုတ်ပြီခွန်ကြီးတို့ကြည့်အောင်ပေါ့ခွန်ကြီးတို့ကိုအနာဂတ်ရိုးရိုးမယ်ကိုကာယစိတ်တော်ကိုဒီနေ့တွားရအောင်ပေါ့ယတယတကာသင်္ကတော့ဥပ္ပစေတတိအတ္တတတဝုစီသင်္ကတော့ဥပ္ပစေတတိလာပေါ့ဒီကာယသင်္ကတော့ဖြစ်ရတဲ့အနေနဲ့၃ဇာကြတယ်ပထမဇာဒုတိယဇာတတိယဇာဒါတော့မှပဲအဲ့ဒီဝုတိယဇာနောကန္တရဲ့ပိုင်းကန္တပထမဘက်နေရာ၃ဘက်ရှိတဲ့တရားပထမဘက်မှာလိုက်နိုင်တယ်နောက်ဇာနောဘုံဘောကာတာမှာဆိုလို့ရှိရင်လည်းအဲ့တိုင်းပဲကာမဝေရတယ်ပေါ့လေကာမအစေတုခြေပြန်ကောင်းဒါပဲရတယ်ဆိုတော့ဒုလောမမှာအာမန္တာပေါ့ပတိလောမမှာဆိုရင်ယတဝပါဏယထစိတ္တသင်္ကတော့ဥပ္ပစေတတိဆိုလို့ရှိရင်၄ဇာပေါ့၄ဇာအဲ၄ဇာတွေကဘုန်းကြီးတို့ကဝိမတိချာအနေနဲ့ဟိုနေရာတော့ဇန်နေရာဆိုရင်သုတ္တရဇာထွက်မယ်ဒီဘုံဘောကာတဘက်ကဆိုလို့ရှိရင်တော့ဘုံတို့အဲ့ဒီမဲ့ဟိုယန္တစိတ္တအနန္တကိုဝစီစိတ္တဆိုတဲ့ထဲရပေါ့ဝစီစိတ္တကိုအောက်ဆုံးမယ်ယန္တစိတ္တအနန္တကာမောဒရဏပိသမစိတ္တဥပ္ပစေတတိလို့ထုံးမယ်နောက်ကျတော့မှသန္တော့ကတာဘုကသတုတ္တသနသမပန္နံတို့ထုတ်တော်မှာနောက်ဘုန်းကြီးတို့၄၅၆၄၅၆တို့ကဘုန်းကြီးတို့အဲ့မယ်ပရိသန်နေမှာစပြီးတော့ပိစမစိအနန္တတန်တော်တရားတွေကိုရူပဝဆရဏအတုဝဆရဏလည်းခုပေါင်းပြီးတော့ထုတ်မယ်ပေါ့ပြန်ပြောမယ်ဆိုလို့ရှိရင်ယတဝပန္နစိတ္တင်ကတော့ဥပ္ပယတဝပန္နယထစိတ္တင်ကတော့ဥပ္ပစေတတိတတတတကာယတင်ကတော့ဥပ္ပစေတတိလားဆိုလို့ရှိရင်ဘုန်းကြီးတို့အဲ့မယ်ဟိုဘုံမောကန္တဘက်ကဟိုစီစိတ်တပေါ့စိတ်တပေါ့အဲ့ဒါလေးတွေကိုပေါင်းပြီးပါကြတော့ခွင်တို့ယတစိတ်တအနန္တရာကာမောဒရဏပိတိမစိတ်တဥပ္ပစေတတိဇန္တော့ကန္တဘက်ကသတုတ္တဇန္တသမဘာနန္ဒဒီသတုတ္တဇန္တသမဘာနန္ဒကတော့ဘုံတို့ဟိုမင်းတို့ကဆိုခဲ့တဲ့ကာယဟိုစီပစ္စည်းနဲ့ဖျက်သတုတ္တဇန္တနဲ့မတူကြအကုန်လုံးမပါဘူးအဆုံးစံရင်ခဏတည်းမှာပါဘူးပေါ့ဇံဝဇံမဲ့ဆိုရင်အဆုံးစံတည်းအောင်မဝင်စားဆိုအဆုံးစံအနန္တတည်းအောင်ပဲဒါကောက်ရမှာပေါ့လေအဲ့ဒါအကုန်လုံးမနေ့ကလိုပဲသတ္တတ္တဇာ18ခုလို့တခါတည်းကောက်လို့မရတော့ဘူးပေါ့အဲ့ဒါကနဂတတို့ဒါကြောင့်တတိယဇန္တသမ္ပါဒနာအောင်နာကနံပါတ်4 5 6တို့ကအဲ့ဆံရယူဘဝဒရဏအဲ့ယူဘဝဒရဏတို့ကောက်မယ်ပေါ့အဲ့ဒါထုတ်မယ်ပေါ့လေဟုတ်ပြီတစ်ဖက်ရပြန်ထုတ်ပန်းယတစိတ္တသာနန္ဒရာကမ္မဝဒရဏပိရိမစိတ္တဥပ္ပေစိတ္တတိသတ္တတေဇာနတမပါရဏယူဘဝဒရဏယူဘဝဒရဏဒိတတတဝစိတ္တသင်္ကတော့ဥပ္ပစေတိနောသဒိတတတကာယသင်္ကတော့ဥပ္ပစေတိသုံးဆံကာမနှစ်ဖက်ရပြည့်ရောပေါ့ပထမဇာနတမပထမဇာနဒုတိယဇာနတတိယဇာနတမပါဏနာဣတိရိတကမ္မဝဒရဏဒိတတထဣတိရိတလေးကဘုန်းကြီးတို့ဒီပိစမဘူရိကအစစ်တုပေါ့လေတိနဲ့နှစ်ကသုံးသွန်သောအတ္တပတ္တနဲ့တူခွားဖြစ်သောဒီနေ့မှာပြစ္စမစီအနန္တဖြစ်တဲ့ဒုတိယထထမနာပြစ္စမစောဘဝတဲ့အဲ့ဒါလေးတွေကဘယ်လိုလုပ်မှတစ်ဖက်ရထိုးသွားလို့ဖြစ်သူဘုံသူဖြစ်လို့အဲ့ဒါဣတိတိတန်လေးအဲ့လိုထည့်ရတယ်ပေါ့ဒါကြောင့်အနေပြေးတာကြလို့ရှိရင်လည်းပဲဆုံးဆုံးအတ္တတပတ္တနဲ့ဘဝဖြစ်ဒီနေ့မှာစိတ်မှဒီပြစ္စမစီအနန္တဖြစ်တဲ့ဒုတိယထထမနာပြစ္စမစောဘဝတဲ့အောင်တော့စိတ်တို့ခဏတည်းအတမီခုဆိုဟိုခဏတည်းအတမီခုပုဂ္ဂိုလ်မှာတပါးကုန်တော့ကာမဝဒနာကာမဝဒနာပုဂ္ဂိုလ်တို့အားပေါ့တစ်ဖက်ရတော့ကရှင်းရှင်းပြောမှဆိုရင်ကာယဝစီစိတ်တရားရဲ့ပဋိသင်္ဏမှာစ၍အစွန်းသောအတ္တပတ္တနုကတိနေမရှိအနန္တတန်သောစကားလေးကိုပြောရတာပဲခုနကဒီဝစီစိတ်တရားရဲ့အဲဒီကတိတိနေမစိတ်ကိုဘုန်းကြီးတို့အဲ့ဒါဖော်ထုတ်လိုက်တာဒါကြောင့်မလို့အဲ့လိုလေဣတိရေတံကမ္မောသရဏတိတံတတ်ထားလို့ထုံးမယ်ပေါ့အဲတော့ကာယသင်္ကာရောစိတ်တသင်္ကာရောသာဥပ္ပစေတတိဝစီသင်္ကာရောသာဥပ္ပစေတတိအပရိလောမကိုကောက်မယ်ပေါ့ပရိလောမကောက်မယ်ဆိုလို့ရှိရင်ဘုန်းကြီးတို့ကကမ္မဒရာပိစိမဝိကဝိထိ
ဒီပေါ့လေအဲ့ဒီမှာကြည့်မယ်ပေါ့ဒီတန်နေမှာဆက်ပြီးဟောပိလမဘုဒ္ဓနဲ့တိုင်တံဘုရားကပိသိမစိမပြည့်ရေတော်သန္တနာသတ္တပတ္တနဲ့တခွပြုတည်တင်းမှာစိမ့်ပါသည်ပိသိမစိယန္တာပြုသောဒုတိယတတိုင်းမရဏနာပိသံပသောပွင့်တောင်းသံဝေသာသောကံပေါ်သရတတပဏပုဂ္ဂိုလ်ဟာကာမဒုက္ခတိခုနှစ်ဘုံဆိုတော့ဘုံဘောကာတအတုကိုလာခဲ့နံပါတ်1ကိုမိမိကသာဘုံနဲ့နာမဖြစ်ပြန်ကောင်းသောသူဖြစ်ရန်အစွန်းဆုံးသောအတ္တပတ္တနဲ့တခွပြုသောစိမ့်ပါသည်အဲ့မဲ့လေဆုံးလို့ရဆုံးအပစိတ်ဆိုတာအဲ့ဒီပေါ့အစွန်းဆုံးသောအတ္တပတ္တနဲ့ကိုစိမ့်ပါသည်သုတိအနန္တတေအောင်ဇာမဝေသာသောကာမဝါစရာပုဂ္ဂိုလ်တို့ဟာကာမ7ဘုံသောဘုံဘောကာတာပေါ့ဒါကတော့ခွင်တို့ဘုံဘောကာဒီဟောပြီးကြားတယ်မယ်ခွင်တို့ကအဲ့ဒီမဲ့ဝစီစိတ်ဓာတ်တို့ဒီကစိတ်ဓာတ်တို့ပထမဇာမဲ့ဆိုရင်တော့ဝစီစိတ်ဓာတ်ဟိုဘုန်းကြီးတို့ဟိုဘက်ဒုတိယဇန်တည့်ရစိတ်ဓာတ်ဆိုတဲ့အဲဒီကောက်စားလေးကိုကောက်ကောက်မယ်ကောအနမတိကပထမဇန်ကိုမွေစားလိုက်တာပထမဇန်ပထမဇန်ကာမဒရာဘုန်းနဲ့ပထမဇန်ဒုတိယဇန်တည့်ရဇန်ကိုမွေစားလိုက်တာမွေစားလိုက်တာယူပါဒရာအယူပါဒရာဘုန်းနဲ့တာဝန်စားလိုက်တာဆိုဖြင့်အဆုံးဇန်တန်အောင်ပေါ့အဲဒီကအဆုံးဇန်တန်အောင်အဲဒါလေးဒီကဘုန်းကြီးတို့ဟောကောက်မယ်ပေါ့လေအဲကအဲဒီကဥစ္စာလေးတွေကောက်မယ်အဲ့တော့ဒုတိယတတိယပေါ့လေအဲဒီကောက်စားလေးတွေကိုကောက်မယ်ပေါင်းကောက်မယ်ပေါ့လေကာမဒနာဘုံနဲ့ပထမဇံဒုတိယဇံတတိယဇံကိုမဝင်စားလက်တန်းတော့မဝင်စားလက်တန်းယူပါဒရာဘုံနဲ့တဝင်စားလက်တန်းတော့သူဖြစ်ရအဆုံးဇံတန်းအောင်ပေါ့အဲ့မဲ့နှစ်ကိုကြည့်လိုက်ရအဆုံးဇံတန်းအောင်ပေါ့ဆုံးတယ်ရနှစ်ကိုပေါင်းကောက်တာလက်ကြောက်အဲ့တော့အဲ့ဒီနှစ်အပြစ်နှစ်သုံးမယ်ဆိုလို့ရှိရင်ဘုန်းကြီးတို့အဲ့ဒီမဲ့ပြစ်နှစ်မယ်ကဘုန်းကြီးတို့အဲ့ဒီမဲ့ကဟိုအဝိုင်းလေးထဲမှာချက်ချေခတ်ထားတဲ့အဲ့ဆုံးဇံရစရဆုံးရပေါ့အစတော့ဝင်ရအောင်ဆိုဆုံးဇံတန်ဆိုတဲ့ဟာလေးရအဲ့ဒါတွေကခုပေါင်းပြီးတော့အဆုံးဇံတန်အောင်တာမာဆိုတယ်ပေါ့။ဒါဆိုမယ်ပေါ့အဲ့ဒါလေးပေါ့။ကာမဒရာဘုံနဲ့ပထမဇံဒုတိယဇံတတိယဇံကိုမွေဇလက်တန်ယူပေါ်ဆိုတော့အဲ့ဒီဝါဒရာဘုံနဲ့တာဝဇလက်တန်တူတူဖြစ်ရအဆုံးဇံတန်အောင်ဇံဝေဇာတော့ကာယူပေါင်းဇံဝေဇာတော့ယူပေါ်ဆိုတော့အဲ့ဒီဝါဒရာပုဂ္ဂိုလ်နံပါတ်3ကိုကောက်မယ်။အဲ့ဒုတာစပဲပဒုတာစပဲ။ယူပေါ်ဆိုတော့အဲ့ဒီဝါဒရာဘုံနဲ့ဘုံနဲ့လေးမွေဇလက်တန်တော့သူဖြစ်ရအစနအတ္တပတ္တတဲ့လူကဖြစ်သောဇမ္မာတိဆုံးဇံတေအောင်ဆုံးဇာဤနန္ဒတေအောင်ဇံဝဇာတော်ကံဘောဇရယူဘောဇရအယူဘောဇရပုဂ္ဂိုလ်ဤပုဂ္ဂိုလ်တို့ကပထမဇာဒုတိယဇာတတိယဇာဥစ္စာဇံတော်ကာသဒါနာမတုံအဲ့ဒါကိုဘုံဘုံတို့အဲ့ဒီတဏိကကောက်မယ်ပေါ့တဏိကကောက်တဲ့ခါကျလို့ရှိရင်အဲ့ဒီမဲ့၄ချက်ကိုကောက်မယ်ပေါ့လေအဲ့ဒါ1 3နှစ်နဲ့1ကို2ချက်ကောက်မယ်3ကို2ချက်ကောက်မယ်အဲ့ဒါလေးကြည့်ထားမယ်ပေါ့ကမ္မောဒရဘုံနဲ့ပထမဇံဒုတိယဇံတတိယဇံကိုမောဇလတ္တယူပါဒရအိဝါဒရဘုံနဲ့မောဇလတ္တသူသူဖြစ်ဟာဒါကနှစ်ဘုဇလတ္တသူဖြစ်ဟာဆိုတော့မှအဲ့ဒါအဝိုင်းလေးထဲမှာကြက်ရှိကကလေးထည့်ထားတဲ့အဲ့ဒီကကြည့်မယ်အဲ့ဒါလေးကိုအဆုံးစွန်သောအတ္တပတ္တနဲ့ဒုက္ခသောဇမ္မာတိဆုံးဇံတိုင်အောင်အဲ့ဇမ္မာသောကမ္မောဒရပုဂ္ဂိုလ်အောက်ကအဲ့ဒီနံပါတ်1ကအောက်ကဟို၄000ကွန်လေးထဲမှာစဆုံးဆိုတာကြီးရအစတော်ဝင်သောဇမ္မာတိဆုံးဇံတိုင်အောင်အဲ့မဲ့အဲ့ဒီအောင်းသားလေးမဲ့ပြုတ်ထားရည်အဲ့ဒီကတဏိကောက်တဲ့ခါကျတခြင်းအဲ့ဒါတွေကအသွင်ပြရမယ်ဆိုတာလေအဲ့တော့အစသောဝန်သောဇမ္မာတိအစသောဝန်သောဇမ္မာတိအစဉ္စံတန်အောင်ဇံဝန်သာတော့ယူပါဒရာယူပါဒရာပုဂ္ဂိုလ်တော့နံပါတ်3ကိုလည်းနှစ်ကြော့ကောက်မယ်နှစ်ကြော့ကောက်မယ်အဲ့အတူတိုင်းပဲယူပါဒရာယူပါဒရာဘုံနဲ့လိမောဇလတန်တို့တို့ဖြစ်အောင်အစဉ္စံတော့အတ္တပတ္တတဏိတို့ကပြီးတော့ဇမ္မာတိအစဉ္စံဤနန္ဒတန်အောင်ဘုရားတရားတကယ်လို့နိရောဓဝါဒဆိုလို့ရှိရင်နိရောဓအနန္တအဆုံးစွန်သောဇန်ဥပဒံအောင်လို့ကောက်မယ်လို့မျှော်လင့်ခဲ့ပေါ့အဲဥပဒေရရှုလို့အချိန်အောင်ရှုလို့တန်းရတာကိုကြံပြရမယ်ယူဘောဇရာဤဝါဇရာဘုံနယ်လေးမွန်ဇလက်တန်းသောသူဖြစ်အဆုံးစွန်သောအတ္တပတ္တတနည်းတကွပြီးသောဇာမတိအဆုံးဇန်ဤအနန္တတန်းအောင်ဇာဝဇသောကမ္မောဇရာပုဂ္ဂိုလ်ပုဂ္ဂိုလ်ဟိုသူနဲ့တန်းတဲ့ဟိုနှာကြည့်လိုက်မယ်ဆိုရင်ကမ္မောဇရာပုဂ္ဂိုလ်ပဲရှိတယ်လေအစသောဝန်သောဇာမတိအဆုံးဇံယန္တရတေအောင်ဇံဝဇာသောယူပါဒရာယူပါဒရာပုဂ္ဂိုလ်ဤပုဂ္ဂိုလ်ဟာပထမဇာဒုတိယဇာတတိယဇာဟုဆိုသောဇာနောကာတာပေါ့လေဒါတော့ဘုန်းကြီးတို့ဒီရောက်ဆရာတို့ကြီးရဲ့သူကဒိုင်ဝန်ဆရာတို့ကြီးရဲ့ဆရာဖြစ်တဲ့ဒိုင်ဝန်ဆရာတို့ကြီးရဲ့ညီပါလို့အဲ့လိုပြောတယ်ဒါအဲ့ဒါလေးရှိတယ်ပေါ့နောက်ဇတုတေဇံကိုဝဇလတ္တသောသူဖြစ်အဆုံးဇံတေအောင်မောဇလတ္တသောဖြစ်အဆုံးဇံယန္တရတေအောင်ဇံဝဇာသောကမ္မောဇရာယူပါဒရာယူပါဒရာပုဂ္ဂိုလ်ဟာသုဒ္ဓရဇံဥစွာသောဇံတော်ကာသပြီးကကြတော့မှဘုန်းကြီးတို့အောက်ကယူပါဒရဏအယူပါဒရဏရဲ့ဝိဘင်းကိုရောက်ကောက်အ၄၅ပေါ့၄ကို၄ကိုကောက်မယ်ပေါ့၄ကလည်းပဲဘုန်းကြီးတို့အစစ်ဆိုတော့ပဋိသင်္ဍိမဆိုပြိသမစီအနန္တတန်အောင်ပဲအတုကလည်းပဲဘုန်းကြီးတို့နံပါတ်၅ကပဋိသင်္ဍိသုတိအနန္တတန်အောင်လို့ဆိုမှာပေါ့အဲ့ဒါလေးကိုကြည့်ထားမယ်ပေါ့အဲ့ဒါ၄နဲ့
ငါပဲလေးရရှင်ငါအတူပေါ့အဲ့ဒီကောက်စားအဲ့တော့အဲ့လိုလေးတွေမှတ်သားမှာပေါ့ပဋိသင်္ဍမှာဆိုင်ပြည့်စုံမှာဆိုင်အနန္တတရားယူပါဒရာယူပါဒရာပြည့်စုံမှာဝိကပုဂ္ဂိုလ်ဟာအတင်ရတတ်ကျင်သောအတင်ရတတ်ကျင်သောယူပါဒစင်ငါပေါ့အဲ့ဒီပါလိယဘုံဘောကာတာအဲ့တော့နံပါတ်5ကိုကောက်မယ်ဘိဖြစ်ကတော့ဘုံနဲ့နောင်မဖြစ်ပြန်ကောင်းသောမင်းဖြစ်ကတော့ဘုံ၌နောင်မဖြစ်ပြန်ကောင်းသောသူဖြစ်ရန်ပဋိသင်္ဍမှာဆိုင်ရသုတိအနန္တတရားသမောဇာတယူပါဒရာယူပါဒရာပုဂ္ဂိုလ်ဟာအတင်ရတအဂရိတကျင်သောအတင်ရတအဂရိတကျင်သောရူပ34ခုအယူပါလိဝန်ဆိုသောဘုံမောကာတာဒီနံပါတ်6ကတော့ရှင်းပြီပေါ့ဗျာအဲ့ဒီနံပါတ်6တွေ့တိုင်းပဲမြေပြင်ကတော့ဘုရင်နောင်ဖြစ်ပြန်ကောင်းသောသူပြန်ပဋိသင်္ဍမှာဆိုသုတိတရားမင်းတို့ကလို့ပဲဇံမဝေဇာသောယူပါဒရာယူပါဒရာပုဂ္ဂိုလ်ဟာဝေဝုတ္တံဒီပါဒရာ7ခုအယူပါလိဝန်ဆိုသောဘုံမောကာတာရည်ပေါ့ဟောဘီဖိုင်တတိယချင်းပဲသွားမယ်ပေါ့လေပြန်ပြောမယ်ဝိမံကတော့ဘုန်းကြီးတို့ကနုလောမမှာအမန္တပတိလောမမှာဆိုလို့ရှိရင်အဲ့ဒီတော့ဝစီဘုံမောကတရဲ့ဝစီစိတ်တရဲ့အောက်ကအဲ့တော့ဘုန်းကြီးတို့အဲ့မဲ့ကာမောဒရာပိစီမဘိကဝတိရဲ့ဘုန်းကြီးဒီဇာလေးကြည့်မယ်ဆိုရင်သုံးအပကွတုံးတုံးဇယုံယုံဘဝင်အဲ့ကအပိုင်းကဏ္ဍလေးကိုဘုန်းကြီးတို့ယန္တစိတ်တန္တန္တရာကာမောဒရာပိစီမစိတ်တဥပ္ပစေတိအထက်ကသတုဒေသနာတမပန္နနံနောက်အောက်က56ပဋိသင်္ဍမှာသူပြစ်မှတ်တဲ့အနန္တတရားပဋိသင်္ဍသုတိအနန္တတရားအဲကအစိတုကိုခွင့်ပြုယူပါဒရဏအဲယူပါဒရဏဒေသန္တထားပေါ့အဲ့လိုလေအဲ့တော့အဲ့တစ်ဖက်ရလေးကိုခွင့်ပြုပြန်ပြီးတော့ပြောကြမယ်ပေါ့အဲ့တော့ဒီတစ်ဖက်ရရဲ့ဒီပဋိလောမရရဲ့အဲ့ဒီကဥစားလေးကတော့ခွင့်ပြုဟိုစာမျက်နှာဆက်ကုံကအနာဂတပုဂ္ဂလအတိုင်းပါပဲဆိုယူကပဋိလောမပုဇံနဲ့တန်ဟိတံပုဟိယကပဋိသင်္ဍပြစ်မှတ်စိမပြန်ရည်သောဆုံးစွန်သောအတ္တပတ္တနှင့်တခွာဖြစ်သောတိတိပါစိမတိပြစ်မှတ်ခြင်းနန္ဒဖြစ်သောဒုတိယထထာယုဗရဏနာပြစ်မှတ်သောဘဝတရားဇာမဝင်ဇာသောကမ္မောသကတတ္တဖြစ်သောပုဂ္ဂိုလ်ဟာကမ္မတုတိခုနှစ်ဘုံဆိုသောဘုံဘောကာသနမနစ်ကိုလာခဲ့မြေပြင်ကသောဘုံနှင့်နောင်မဖြစ်ပြန်ကောင်းသောသူဖြစ်ရန်အဆုံးစွန်သောအိုင်မဲ့လေးဖွင့်ရတာသုံးအပစိတ်စွာအဆုံးစွန်သောအတ္တပတ္တနှင့်တခွာဖြစ်သောစိမတိသုတိယနန္ဒတရားဇာမဝင်ဇာသောကမ္မောသကကမ္မရာပုဂ္ဂိုလ်တို့ဟာကမ္မစက်တဲ့ဘုံဆိုတော့ဘုံဘောကာတာဘုံဘောကာတာပြီးတော့မှဘုန်းကြီးတို့ခုနကဟိုနံပါတ်1ကိုကောက်မယ်နံပါတ်1ကနှစ်ကြော့ရှိတဲ့ထဲကနှစ်ခုလုံးပေါင်းပြီးတော့ကောက်လိုက်မှာပေါ့အဲ့ဒါကဒုတစအပဒုတစပေါ့3ခုလုံးပဲအဲ့ဒါလေးကိုကမ္မရာဘုံနဲ့ပထမဇန်ဒုတိယဇန်တတိယဇန်ကိုမောဇလတယူပါဒရာယူပါဒရာဘုံနဲ့တဝဇလတတို့သူဖြစ်အားအာမင်1ကိုကောက်တာလေအဆုံးဇန်တရားဇန်ဝင်စားတော့ကမ္မဒရာဘုံနဲ့ပထမဇံဒုတိယဇံတတိယဇံကိုမောဇရတယူပါဒရာယူပါဒရာဘုံနဲ့တဝဇရတန်တို့ဖြစ်အပ်အဆုံးဇံတန်အောင်ဇံဝဇာသောယူပါဝဇရာယူပါဒရာယူပါဝဇရာယူပါဒရာပုဂ္ဂိုလ်၃ခုကောက်မယ်အဲ့နံပါတ်၃ခုယူပါဝဇရာယူပါဒရာဘုံနဲ့လင်းမောဇရတန်တို့သူဖြစ်အပ်ဆုံးဆုံးသောအတ္တပတ္တတန်နဲ့ဒီဘောဇံမတိအဆုံးဇံအနန္တတန်အောင်တကယ်လို့များခွေးတော်ကိုနိရောဓဝါဒဆိုရင်ဥပတ္တန်အောင်လို့ဆိုမှာပေါ့သမ္မာတိသုံးဇာယေနန္ဒရတံအောင်ဇံဝေသသောကမ္မောသရယူပါဒရယူပါဒရာပုဂ္ဂိုလ်ဤပုဂ္ဂိုလ်တို့ဟာပဒမဇံဒုတိယဇံတတိယဇံဟုဆိုသောဇံနောကတာအဲ့တော့အဲ့သုံးဇံုံတွေကနှစ်ကိုနှစ်ပိုင်းကောက်မယ်သုံးကိုနှစ်ပိုင်းကောက်မယ်ပေါ့အဲ့ဒါလေးကြည့်လိုက်မယ်ဒီနေ့ကဒီစရာတိုင်ပဲအမတန်လွယ်ကူသွားတယ်ကမ္မန္တရာဘုံနဲ့ပဒမဇံဒုတိယဇံတတိယဇံကိုမောဟဇံလယူပါဒရယူပါဒရာဘုံနဲ့သုံးဇံတန်တို့ဖြစ်အောင်အဲ့တော့အဝိုင်းလေးနဲ့ချက်ချေကစချိုးအောက်က4000ခွင်းနဲ့စချိုးဒါလေးနှစ်ခုကောက်မယ်ပေါ့အစွန်တော်သောတပ္ပတ္တတဏ္ဍိကောသောဇမ္မာတိသုံးဇံတေယောဇံဝံဇံသောကမ္မောသရပုဂ္ဂိုလ်အောက်ကနံပါတ်၄အောက်က4000ခွင်လေးတည်းကအစသောဝံစသုသွားလေအစသောဝံသောဇမ္မာတိသုံးဇံတေယောဇံဝံဇံသောဤဘောသရဤဘောသရပုဂ္ဂိုလ်နံပါတ်၃ခုလာခဲ့ဤဘောသရအိဘောသရဘုံနယ်လေးမွေဇလတံတို့ဖြစ်ရာသုံးဇံအစွန်တော်အတ္တတပ္ပတ္တတဏ္ဍိကောသောဇမ္မာတိသုံးဇံယန္တတေယောဇံဝံဇံသောကမ္မောသရပုဂ္ဂိုလ်စသောဝံသောဇမ္မာတိသုံးဇံယန္တတေယောသမ္မာသာယုဘသာယုဘသာပုဂ္ဂိုလ်ဤပုဂ္ဂိုလ်ဟာဤပုဂ္ဂိုလ်ဟာပထမဇာဒုတိယဇာတတိယဇာဥသောဇာနောဂါတာသုတ္တဇာဝင်စားသုတ္တဇာဆိုဝင်စားရင်အဆုံးဇာတန်ပေါ့မောဇောဆုံးဆိုင်နန္ဒတန်အောင်ကောက်ပြီးတော့မှခွင်ကြီးတို့အောက်ကခွင်တို့ယုဘသာနာအယုဘသာနာကောက်မယ်ပေါ့ဟုတ်ပြီအတွေ့တွေ့နဲ့ပဲကောက်ရအောင်ဆိုတော့ဒီခါကြီးဥကျော်တိရေအဲ့ဒီကောက်ကာယစိတ်တကိုနုလောမမအာမတာပြုလောမမအဲ့လိုလေးဝုချင်းနဲ့တခုချင်းစီတခုချင်းစီဒလွာချင်းစီဒလွာချင်းစီကောက်ကြည့်အောင်ပေါ့ဆိုကြည့်အောင်ပေါ့မြတ်မြတ်ယယတယတာကာယသင်္ခါရောဥပိသိတေတိတတတာတာစိတ်တသင်္ခါရောဥပိသိတေတိဒီအာမန္တာယတဝပါဏယတာစိတ်တသင်္ခါရောဥပိသိတေတိတတတာတာကာယသင်္ခါရော
Obede dadidi yata seita ta anandara kamawasa pisiba seita obede dadidi sarude sana tamapanana upawasarana arupawasarana titankata seita tinkaro obede dadidi nota titankata kaya tinkaro obede dadidi katame dana dutiye dana tatiye dana tamapanana Itari dan kama wasra nanti tanda ta sita tingkaro ta upide tadi ka tingkaro ta upide upide tadi. Kalau mana? Ya ber. Beri doma bauta. Tani tambo ya ta sita tanda nara caro. Oke, oke. Terima dia. Pisi mati kama wasra nanti itu kama pisi mati di sana. Pisi mati mati yang ini do asong dong do atata patata ni do kuapi do. Kita ini masih mati. ปิสิมาเตยอนันตระภิโตทุติยะตระอายุมรณตานะปิสัมเมตโตภวินตัยอัมภิไตโตขณะขณะปิไตโตขณะติยะตมิกิโตภิไตโตสิทุอิขณะติยะตมิกิอยู่สวาโตธัมมวินตาโตกามาวัสระอรัตตะปะระตังปุคคุโตอากามาตุกริขณะบวุสุวาโตบมโมกาตาอะตุกะนิมปิไกโตบวุไนนัมมะติปังกานโตทุติยะอะสงโตโตอะตะตะปะตะนะตะวะติโตสิมมาติทุติยะนันตระตัยอัม ที่ต่อทุติยะตระอายุมรณตระติสัมเมตโตภวินตัยอังสัมมวินทาโตกามาวัสระปุคคุโรอากามาสระบวุสุวาโตบมโมกาตาเอาญาติณีกล่าวมั้ยญาติณีกามาวัสระบวุไนปะทะเมสันทุติยะสันตติยะสังโฆมวินทาละตันโตทุติยะอุปาวัสระบวุอารูปาวัสระบวุไนวินทาละตันโตทุวินทาละตันโตทุติยะอสงสันตัยอังสัมมวินทาโต ကာမအဆုံးသံတန်အောင်ဇံဝင်သားသောကာမဝတ္တရာရူပဝတ္တရာအရူပဝတ္တရာပုဂ္ဂိုလ်ဖြစ်ပါတယ်။ဟုတ်ပါ။နှစ်သုံးနှစ်ကနှစ်ပေါင်းလိုက်မယ်ဗျာ။ဒီမှာအဆုံးသံဤနန္ဒရတန်အောင်ဇံဝင်သားသောကာမဝတ္တရာကာမဝတ္တရာရူပဝတ္တရာကာမဝတ္တရာရူပဝတ္တရာကာမဝတ္တရာရူပဝတ္တရာကာမဝတ္တရာပုဂ္ဂိုလ်ဒီပုဂ္ဂိုလ်အားပထမတန်တိယဇံတတိယဇံဟုဆိုသောဇာနောကာတာ နောက်တဏိကကြတော့ကာမသရဘုံ၌ပထမတန်ဒုတိယတန်တတိယတန်ကိုဝင်သားတန်တော့ရူပဝသရအရူပဝသရဘုံ၌သာဝင်သားတန်တော့သူဖြစ်အာအဆုံးတွင်တော့အတတပတတနှင့်တကွပြစ်သောဇမ္မာတိအမှန်ဒီကွာဒီကဇမ္မာတိအဆုံးတန်တိုင်အောင်သံဝင်သားသောကာမဝသရပုဂ္ဂိုလ်အစသာသောဝင်သားသောဇမ္မာတိအဆုံးတန်တိုင်အောင်သံဝင်သားသောရူပဝသရအရူပဝသရပုဂ္ဂိုလ်နောက်ရူပဝသရအရူပဝသရပုဂ္ဂိုလ်၌လည်းဝင်သားတန်တော့သူဖြစ်အာ အဆုံးတွင်သောအတ္တပတ္တနှင့်တကွပြစ်သောဇမ္မာတိသုံးတန်ဤအနန္တရတိုင်အောင်ဇံဝင်သားသောကာမဝတ္တရာပုဂ္ဂိုလ်အစသာဝင်သားသောဇမ္မာတိသုံးတန်ဤအနန္တရတိုင်အောင်ဇံဝင်သားသောရူပဝတ္တရာအရူပဝတ္တရာပုဂ္ဂိုလ်ဤပုဂ္ဂိုလ်အားပထမဇံဒုတိယဇံတတိယဇံဟုသွားသောဇာနောကာတာနောက်သရုပ်ပိတနာတမဘာနိသုဒ္ဓဇံကိုဝင်သားတတံသောသူဖြင့်အဆုံးတန်တိုင်အောင်သရုဒ္ဓဇံကိုဝင်သားတတံသောသူဖြင့်အဆုံးတန်ဤအ
Vato, Dano Kata. Now, Rupa was run an Aruba. I'm very not for Aladdin. But even the matter, I'm going to the Aladdin. Oh, the guy, I didn't know. ဒီစီမသိအနာရရာဖြစ်တော်ဒုတိယတရာယုမရဏတနာပြစ်သမေသောဘဝင်တိုင်အောင်ဖြစ်တိုက်သောစိတ်တို့ဤခဏတရားတဏိဤသွားသောဓမ္မဝင်သားသောကာမဝါစရာရတ္တပရတံပုရုအာကာမတုပရိခွနဘုဟုသွားသောဘုံမောကာတာနာအတုကြတော့နံပါတ်2ရမတိမိတိကိုက်သောဘုံတိုင်နာမဖြစ်ပြန်ကောင်းသောသူဖြစ်အောင်ဆုံးသွန်သောအတတပတ္တာနေတကွာဖြစ်သောစိတ်မသည်ဒုတိယအနန္တရတိုင်အောင် ဖြစ်တိုက်တော်ဒုတိယတရာယုံမရဏတန္တပိသမေသောဘဝင်တိုင်အောင်သံဝင်သာသောကာမဝါစရာပုဂ္ဂိုလ်အားကာမသရဝုံသွားသောဘုံမောကာတာ။ဟောဒါတင်လေးကောင်းမယ်နော်ဗျာ။ဒါတင်ရတော့။ဒါတင်ရပါ။ဟုတ်ပြီ။ဒုတိယတရာယုံပြမပြဒုတိယကာမစရာဘုံ၌ပထမတန်ဒုတိယတန်တတိယတန်ကိုဝင်သာလက်တန်တော်သူဖြစ်အား
အဆုံးတန်တိုင်အောင်ဇံဝင်သားသောကာမဝါစရာကာမဝါစရာရူပဝါစရာရူပဝါစရာအရူပဝါစရာပုဂ္ဂိုလ်မှန်လားမှန်တယ်မှန်ပါဗျာဥပမာပေါင်းလိုက်နောက်တစ်ခါကျတော့ကာမအဆုံးတန်ကာမဝါစရာကာမဝါစရာရူပဝါစရာအရူပဝါစရာပုဂ္ဂိုလ်အဆုံးတန်နန္ဒရတအရူပဝါစရာအရူပဝါစရာပုဂ္ဂိုလ်နိုင်လေဝင်သားတတန်တို့ဖြေအာတတိယဘက်ကပေါင်းမယ်ဆိုတော့အဆုံးတန်နန္ဒရတအောင်ဇံဝင်သားသောကာမဝါစရာရူပဝါစရာအရူပဝါစရာပုဂ္ဂိုလ်ရူအာပထမဇံဒုတိယဇံတတိယဇံအစွာသောဒါနောကာသတဏိကကြတော့၄ခုတည်းဟို၄ခုပဲနဲ့ဆိုတဲ့ခါကြတော့ကာမဝါစရာဘုံနဲ့ပထမဇံဒုတိယဇံကိုဝင်သားလက်တန်တော်သူဝင်သားလက်တန်ရူပဝါစရာအရူပဝါစရာဘုံနဲ့ဝင်သားလက်တန်တော်သူပြင်းအာအဆုံးစွန်တော်အတတပတတနိတေဝါပိသောဓမ္မာဘိသုံးကံတိုင်အောင်ဇံဝင်သားသောကာမဝါစရာပုဂ္ဂိုလ်နောက်ဒုတိယကြတော့အစသာဝင်သားသောဓမ္မအပြီးသုံးတန်တိုင်အောင်ဇံဝင်သားသောရူပဝါစရာအရူပဝါစရာပုဂ္ဂိုလ်နောက်ရူပဝါစရာအရူပဝါစရာဘုံ၌လည်းဝင်သားတန်သောသူဖြစ်အံအဆုံးစွန်သောအတတပတတနိတကွဖြစ်သောဓမ္မအပြီးအဆုံးတန်ဤနန္ဒရတန်အောင်ဇံဝင်သားသောကာမဝါစရာပုဂ္ဂိုလ်အစသာဝင်သားသောဓမ္မအပြီးအဆုံးတန်တိုင်အောင်အဆုံးတန်ဤနန္ဒရတန်အောင်ဇံဝင်သားသောရူပဝါစရာအရူပဝါစရာပုဂ္ဂိုလ်ဒီပုဂ္ဂိုလ်တို့အားပထမဇံဒုတိယဇံတတိယဇံဥစွာသောဇာနောကာသနောက်သရုတ်တေသနာသရုတ်တေသရုတ်တဇံကိုဝင်သားတန်သောသူဖြစ်အားသုံးတန်တိုင်အောင်ဝင်သရုတ်တဝင်သားတန်သောသူဖြစ်အားသုံးတန်ဤနန္ဒရတန်အောင်သာဝင်သားသောသာမဝဆရာရူပဝါစရာအရူပဝါစရာကိုတို့အားသရုတ်တဇံဥစွာသောဇာနောကာသမနေ့မှာပြန်အိမ်မနေ့မှာပြန်ဟုတ်ပြီခိုင်ဒီမှာပြန်လေးခုခွဲတာတော့အဆုံးသတ်ဒီမှာပြန်သုံးတိုင်းနာနာတန်တော့ဟုတ်လေးခုခွဲပြီးစတုစတုထဇာလေးပြန်ခေါ်ပါဒီအောက်အဆုံးမှာစတုထဇာဘုံထဲဘုံမောကာတာဇန်နောကာတာဘက်ကနံပါတ်၄ပေါ့ဇန်နောကာတာနံပါတ်၄စတုထဇာကိုဝန်ဆောင်ပေးဆိုရင်အဆုံးသတ်တဲ့မွန်စောင်း၄နဲ့၅ပေါ့စတုစတုထဇာနာတန်တော့ဒီနာတန်တော့ဒီမှာပြန်ခေါ်တယ်ဒီမှာပြမြန်မာဝင်သားသရုတ်တံကိုဝင်သားတန်တော်သူပြာသုံးတန်တိုင်အောင်မဝင်သားတန်တော်သူပြာသုံးတန်ယူဝင်သားတန်သူပြာတောင်းမေတာတော့ဒီမှာပြဝင်သားတန်တော်သူပြာသုံးတန်ယူနန္ဒရတန်အောင်ဓမ္မဝင်သားတော့ဓမ္မဝင်သားတော့ကာမောသရူပဝသရူပဝသပုဂ္ဂိုလ်ဟာသရုတ်တံဟုဆိုတော့ဇာနောကာသမှပြလိုက်ဟောဘီအဲ့ဒါတော့သရုတ်တဇဏံကောက်တာပေါ့ဟုတ်နံပါတ်9နံပါတ်၄ကိုကောက်မယ်နံပါတ်၄ကိုကောက်မယ်ခင်ဗျာဘုံဘုံဘုံကတာနံပါတ်၄ဒီဘုံကတာအိဝါသရဏံကောက်မယ်ဟုတ်တယ်မပါဘုံကတာဒီဘုံကတာဒီဘုံကတာနာရီဘုံကတာကောက်မယ်ဒီမှာပြရပါဟုတ်ပြီဒီဘုံကတာနာအာရီဘုံကတာအတိတန်ဒီပါသာပြီးဒီမှာပြနံပါတ်၄နံပါတ်၄သူသိပါအတိတန်ဒီပါသာပြီးသူသိပါသေးဤအနန္တရတန်အောင်ဓာဝင်ဇံဝင်သားတော်ရူပဝါစရာအရူပဝါစရာဖြစ်တာကိုဇံဝင်ဇံဆိုတဲ့ဘုံသားတော်ဘုံကတာဆိုဘုံကတာဆိုမဝင်ဥစားဘူးတကကြီးဒီမှာမဝင်သားတော်ပဋိသင်္နေမှာဆိုပြီးစမစီမင်းအန္တရာယ်ပဋိသင်္နေဇံတော်ပေါ့ယူဝါစရာဇံဝင်သားတော်ဟုတ်ပြီဒီမှာရူပဝါစရာအရူပဝါစရာဖြစ်တာကိုယူဝါစရာပဋိသင်္နေမှာသာယူပုဂ္ဂိုလ်တို့ဟာအနန္တတန်အောင်ဇံဝင်သားတော်ရူပဝါစရာအရူပဝါစရာဖြစ်ဒီမှာပြကပုဂ္ဂိုလ်တို့ဟာအတ္တညတ္တရှင်တော်ရူပသင်္ဃဘုံအရူပလေးဘုံဆိုတော့ဘုံမောကာသနောက်အတုကကြတော့နံပါတ်9ရဲ့မိပိကိုက်တော့နံပါတ်9နံပါတ်ပြန်ကောင်းတော့ဒီဖြစ်နံပါတ်9မိပိကိုက်တော့ပုံနဲ့နံပါတ်10ကတော့ဒီပေါင်းလိုက်တော့ပရိသတ်နေပါသားရဟုတ်ပြီဟုတ်ပြီပေါင်းလိုက်လို့အဲ့တခါဆိုပါဗျာဖြစ်မဖြစ်ပြန်မဖြစ်ကမ္မဟုတ်အဲ့ဘာလို့ပါ့ဒီမှာဖြစ်မိပိကိုက်တော့ပုံနဲ့နံပါတ်10ပြန်ကောင်းတော့သူဖြစ်အားမဖြစ်ပြန်ကောင်းတော့သူဖြစ်အားပရိသဏိမသာ၏သုတိယနန္ဒရတံအောင်ဇံဝင်သားသောရူပဝါစရာအရူပဝါစရာပုဂ္ဂိုလ်ဟာအတ္တညတာအကနိတကျင်သောရူပ14ဘုံအရူပ14ဘုံသွားသောဘုံမောကာသနောက်နံပါတ်6ပရိယမိဖြစ်ကြိုက်သောဘုံ၌နောက်ဖြစ်ကြံကောင်းသောသူဖြစ်အံပရိသဏိမသာ၏သုတိတံအောင်ဇံဝင်သားသောရူပဝါစရာအရူပဝါစရာပုဂ္ဂိုလ်ဟာဝေယဖို့တံအောင်သောရူပ10ရူပဝါစ10ဘုံအရူပ14ဘုံသွားသောဘုံမောကာသယာယီမပါခြာရေမရပြီရပြီပါဘာဘာဒီကအဲ့ဒီဟိုသတ္တတ္တဇာဏံတမပါဏဏံလေးနဲ့ယူဘောသရဏံအဲ့ယူဘောသရဏံလေးကိုပြန်ကောက်စားမအောင်အဲ့မဲ့သတ္တတ္တဇာဏံတမပါဏဏံပေါ့ဒါကြီးဟိုဇာနောကာတရဲ့
နံပါတ်၄လေစတုတ္ထဇံကိုဝင်စားအံ့ဆိုတော့မဟုတ်သူ့နေရာအစွန်ရဆုံးဆောင်နေအောင်နမကမောဇာကံသူဖြစ်အောင်ဆိုဆုံးရနန္ဒတယ်ဟုတ်ပြီမြင်ပါဗျာမြင်ပါဗျာစတုတ္ထဇံကိုဝင်စားလက်တာစတုတ္ထဇံကိုဝင်စားလက်တာတော့သူဖြစ်အောင်အဆုံးသံတိုင်အောင်စတုတ္ထဇံကိုမဝင်စားလက်တာတော့မဝင်စားလက်တာတော့ဦးဖြစ်အောင်အဆုံးသံနန္ဒရတိုင်အောင်ဇံဝင်သားတော့ကာမဝါဒရာရူပဝါဒရာအရူပဝါဒရာပုဂ္ဂိုလ်တို့အားသတ္တဇံဥစုအားသောဒါနောကာတာ။နော်ရူပဝတ္တဘောကတနံပါတ်9နံပါတ်4ကိုကောက်မယ်။ဟုတ်ကဲ့နံပါတ်4ကိုကောက်မယ်ဒီမှာ။ပရိသန္ဓိပါသာ၍ပစ္စည်းမသိဤအနန္တရတိုင်အောင်သံဝင်သားသောရူပဝါဒရာအရူပဝါဒရာပစ္စည်းမပိကပုဂ္ဂိုလ်တို့အားအတ္တညတကျင်သောရူပ15ဘုံအရူပ4ဘုံစုအားသောဘုံဘောကာတာနောက်နံပါတ်5ကောက်မယ်။ဒီမြေကတော့ဘုံနိုင်နာမဖြစ်ပြန်ကားတော့သူပြေအာပရိသန္ဓိမသာ၍သုတိယနန္ဒရတိုင်အောင်ဇာမဝင်သာသောရူပဝါဒရာအရူပဝါဒရာပုဂ္ဂိုလ်ဟာအတ္တညာတာအကနိဋ္ဌကျင်သောရူပဝါဒရာ14ဘုံအရူပ4ဘုံစွာသောဘုံမောကာတာနောက်နံပါတ်6ကိုကောက်မယ်မြေကတော့ဘုံနိုင်နာမဖြစ်ပြန်ကားတော့သူပြေအာပရိသန္ဓိမသာ၍သုတိတိုင်အောင်ဇာမဝင်သာသောရူပဝါဒရာအရူပဝါဒရာပုဂ္ဂိုလ်ဟာဝိယဘုတိုင်အောင်သောရူပဝဆရာ7ဘုံအရူပ4ဘုံစွာသောဘုံမောကာတယာဤပါဗျာ။ဟောပြီဒီခါကြီးအဲဒီကနံပါတ်5ကိုကောက်တဲ့ခါကျလို့ရှိရင်တော့ဘုန်းကြီးသောက်ထဲမယ်။ဘုံမင်းဖြစ်ကတော့ဘုံနဲ့နောင်မဖြစ်ကတော့ပုဂ္ဂိုလ်တို့တွင်ဆိုတာကအဲဒီတော့ခုပထမဇံဥပ္ပဒုတိယဇံဥပ္ပခုဆိုတော့ခွဲတဲ့ခါကျလို့ရှိရင်မခေါ့ဆိုရင်တော့အမဲတစ်ခါပဲလာအောင်ပေါ့။ဒီအပေါင်းတွေကနေအစိတ်ကိုခွဲမယ်ဆိုရင်တို့တွင်တွင်တို့တွင်လို့ဆိုရအပေါင်းတွေကနေစိတ်ကိုခွဲမှဆိုရင်ဘယ်လိုလုပ်ရလဲ။တွင်တို့တွင်ပါဗျာ။တွင်တော်လည်းကောင်းတို့တွင်ပေါ့။အခုဆိုရင်တော့တို့တွင်ပေါ့။အဲဒီလေတော့ခုအများဆိုရင်တော့တို့တွင်ပေါ့။အနည်းဆိုရင်တွင်တွင်ပေါ့။ဘာလဲဆိုလို့ရှိရင်ဒကာကြီးဥကြော်သေးရေခုဒကာကြီးဥကြော်သေးတို့ဩဃာတဩဃာတဆိုကြတယ်မဟုတ်လား။အဲ့မှာသူပါတယ်ဗျာ။ဒကာကြီးဥကြော်သေးဩဃာတဩဃာတဩဃာတအဲ့ကောင်းစီကမနောကကြီးဟုတ်ဒီဥတော်ကံသုံးပါးတို့တွင်ဟုတ်လားကံသုံးပါးတို့တွင်တဘာဝသောကံဖြင့်ပြမဝိသီရှိတော်ဆိုတာအဲ့ဒီကောက်စားလေးရတဲ့ဒကာကြီးတို့သုံးမှမှန်တယ်နော်ဟုတ်ပါတယ်မှာတပါဒကာကြီးကြောတဲ့အာဩကာသပါတို့တွင်တို့ပါဘယ်လိုဆိုတော့ဟုတ်အသုံးပါသောဩကာသဩကာသနောကံဒီဥတော်သုံးပါးသောကံတို့တွင်အဲသုံးပါးသောကံတွေကနေတော့သုံးပါးသောကံတွေကနေတော့အဲ့ဒါကိုတဘာသောဒီဘာဝသောကံကိုအစိတ်ကိုထုတ်မှာအပေါင်းတွေကနေအပေါင်းတွေကနေအစိတ်ကိုထုတ်တဲ့နေရာတွေမှာတို့တွင်တွင်တို့တွင်လို့ထုတ်ရတယ်။ကိုယ်စားဓာတ်ရိုက်ကိုပဲအဲ့လိုခွဲစရာမလိုတော့ဘူးလေ။အပေါင်းတွေကနေအစိတ်ကိုခွဲစရာမလိုတဲ့နေရာမှာမြင်းဖြစ်ကတော့ဘုံနဲ့နောင်မဖြစ်အောင်တော့သူဖြစ်ရင်အဋ္ဌကဥစ္စာပထမဇာနဲ့ပထမဇာတောက်တက်ကနဲ့တောက်စားရနဲ့အဋ္ဌကဥစ္စာခွဲမဲ့ဆိုတဲ့နေရာနေမှာတို့တွင်လို့ထုတ်ရမယ်။မခုတ်ဆိုတဲ့နေရာမှာအံ့လို့ထုတ်ရမယ်။ဘောမော်လား။ဟုတ်ဘုန်းဘုန်းဟိုကျန်တဲ့ဒီဘက်ကြီးကဘုန်းကြီးတို့ပြောတာဘုန်းကြီးတို့ပြောတာပေါ့ပေါ့လားရှင်ပါဗျာဟုတ်ပြီကာယကံဝစီကံမနောကံဒီတို့ကံသုံးပါးတို့တွင်ကံသုံးပါးတို့ဖြင့်တပါးသောကံဖြင့်မလို့ခွင့်အဲ့ဒါမဟုတ်ဘူးအဲ့လိုမဟုတ်ဘူးကာယကံဝစီကံမနောကံဒီတို့ကံသုံးပါးတို့တွင်တပါးသောကံဖြင့်အတူလားမဓမ္မမှန်တော့ဤမပိတိရှိတော့ဟောထိုပြည့်တို့ကပြောပါစေခြင်းဂျူငါဆိုတော့လေအဲ့လိုဆိုကိုယ်လည်းပဲဘုန်းကြီးတို့ဒီတာဝိတ္တကတာဝဇရနဲ့နံပါတ်9မယ်တာဝိတ္တကတာဝဇရနဲ့အဝိတ္တကကမခွဲဘူးဆိုရင်တည်းရပဲအံ့လို့ဆိုမယ်ခွဲတယ်ဆိုရင်တော့ခုနပြောလို့တို့တွင်လို့ဆိုမယ်ဟောတို့လိုလေးရှိတယ်ပေါ့ဟောကျန်တဲ့တစ်ပတ်တော့သိပြီလားအဘိကဘိကန်တာလို့ရှိရင်ဘုန်းကြီးတို့နှစ်ဖက်ရကိုသွားအောင်နားလည်ပါပြီဗျာဘိနှစ်ဖက်ရတော့ဇန်တော့ကတာရီကပထမဇန်ဒုတိယပထမဇာနဒုတိယဇာနတတိယဇာနသမဗန္နနာဆိုတော့အစဆုံးအပိုင်းလေးပဲရတာအဲ့ဒါခွင်တို့အခုကာယဝစီတုံးကအဲ့ကဒုတိယဇာနတတိယဇာနညှပ်တွေ့လိုက်တာဟိုတော့ပထမဇာမဲ့ပေါ့ဒုတိယအခုကျတော့ဒုတိယဇာနတတိယဇာနညှပ်တွေ့လိုက်တာပါပဲဘာမှမထူးပါဘူးအဲ့ဒါအခုကသုံးဇာန်ကနှစ်ဖက်ရဖြစ်သွားတာမလို့အဲ့ကြောင့်မလို့ကာမတရဘုံနဲ့ပထမဇာဒုတိယဇာနတတိယဇာန်ကိုဝဇာနတန်တူဖြစ်အောင်သုံးဇာန်တရအောင်ဇာန်ဝဇာသောကာမောဇရယူပါဇရအယူပါဇရကံပေါ်ဒရယူပါကမကံပေါ်ဒရယူပါဒရပုဂ္ဂိုလ်မောဒရတန်တို့သူဖြစ်ရဆိုတာကအဲဒီနှစ်နဲ့သုံးကိုပေါ်လိုက်တာမောဒရတန်တို့ဖြစ်ရဆုံးဆုံးတော့အတ္တပတ္တသနည်းတို့ကဖြစ်တော့ဇိုင်းအနန္ဒတန်အောင်ပေါ့မောဒရတန်တို့သူဖြစ်ရအဆုံးဆုံးတော့အတ္တပတ္တသနည်းတို့ကဖြစ်တော့
ဇိုင်းရနာရတဲ့အောင်ဇံဝဇာတော်ကမ္မောသရပုဂ္ဂိုလ်တို့အားပထမဇာဒုတိယဇာတတိယဇာဆိုတော့ဇာနောကတအဲ့တော့ခုခုနကဟိုကမ္မောဣတိတေတံကမ္မောဆိုတဲ့နာမ်လေးရအောင်ကောင်းမယ်အဲ့ဒါကဘုန်းကြီးဘုံမောကတရဲ့အစဆုံးပေါ့လေပတိတတိသမစီရနာန္ဒဒါလျာသောသောကနေဖက်ရနေတူတူပဲအပရိဒဏိမဆက်ပြီးသုံးသောအတ္တပတ္တတနဲ့ဒုက္ခဖြစ်သောတေတိမစေဤအနန္တတေအောင်ဇံဝဇ္ဇသောကံဘောသရပိသမဝိကပုဂ္ဂိုလ်ဘောသရပိသမဝိကပုဂ္ဂိုလ်တို့ဟာဘုဆွန်သောခွန်ကိုသွားမယ်ကမ္မတုတိခုနှစ်ပုံဆိုတဲ့ဘုံမောကာတ။နောက်အဲနံပါတ်2ကိုကောက်မယ်နိပိကတောဘုံနဲ့နောင်မဖြစ်အောင်ကောင်းသောသူဖြစ်ရန်ပိဒဏိမဆက်ပြီးသုံးသောအတ္တပတ္တဒုက္ခဖြစ်သောစေဤအနန္တတေအောင်ဒါအောင်နံပါတ်3ကိုကောက်မယ်နိပိကတောဘုံနဲ့နောင်ဖြစ်အောင်ကောင်းသောသူဖြစ်ရန်ပိဒဏိမဆက်သုတိတေအောင်အဲဇံဝေဇာသောကမ္မောသရယူဘောသရအယောသရပုဂ္ဂိုလ်ဟုဆိုသောဘုံမောကာတဇံဝေဇာသောကမ္မသရပုဂ္ဂိုလ်တို့ဟာကမ္မဆက်တဲ့ဘုံဆိုတော့ဘုံမောကာတလည်းရည်ဤလို့အဲလိုလေးဆိုမှာကံတကယ်ဥတော်တည်းရေအဲနှစ်ဖက်ရလေးလဲဟိုပထမဇာနာဒုတိယဇာနာတတိယဇာနာတမပါဏနာဣတိတေတာကမ္မဝသရနာဆိုတဲ့အရာလေးကိုခောက်ရအောင်နှစ်ဖက်ရကိုမှန်ပါဗျာတိနေနေတော့ကာမဝတ္တဘုံ၌ပထမဇံဒုတိယဇံတတိယဇံကိုဝင်စားလက်တန်သောသူဖြစ်အာအဆုံးတန်တိုင်အောင်ဇံဝင်စားသောကာမဝတ္တရူပဝတ္တပုဂ္ဂိုလ်မဝင်စားလက်တန်သောသူဖြစ်ဟာအဆုံးသွန်သောအတ္တပတ္တနိတကွာဖြစ်သောဇံဤအနန္တရတိုင်အောင်ဇံဝင်စားသောကာမဝတ္တပုဂ္ဂိုလ်တို့ကာမဝတ္တပုဂ္ဂိုလ်ဤပုဂ္ဂိုလ်တို့အာပထမဇံဒုတိယဇံတတိယဇံသို့အသောဇာနောကာသနောဣတရိတံကာမသရဏနံပါတ်ကမသရအဖွဲ့ရဲ့ဒီတုံးကပရိတန်ဒီမသာ၍အဆုံးစွန်သောအတ္တတပတ္တနိတကွာဖြစ်သောတိတင်သမစေဤအနန္တရတိုင်အောင်ဇံမဝင်သာသောကမသရပစ္စည်းမအဖိကပုဂ္ဂိုလ်တို့အာကာမတုကတိခုနှစ်ပုံစုအားသောဘုံမောကာတာနောက်အတုကြတော့မိမိဖြစ်ကြိုက်သောဘုံ၌နောက်မဖြစ်ပြန်ကောင်းသောသူဖြစ်အံပရိတန်ဒီမသာ၍အဆုံးစွန်သောအတ္တတပတ္တနိတကွာဖြစ်သောစေဤအနန္တရတိုင်အောင်နောက်ကဒါတော့မိမိဖြစ်ခိုက်သောဘုံ၌နောက်မဖြစ်ပြန်ကောင်းနောက်ဖြစ်ပြန်ကောင်းသောသူဖြစ်အံပဋိသန္ဓိမသာ၏သူဖြစ်တိုင်းအောင်ဇံဝင်သာသောကာမသရပုဂ္ဂိုလ်တို့ဟာကာမသရဘုံသို့သောဘုံမောကာတာလေယာဤအန္တရာကနောက်တရာဤအနုမမလည်းကောင်းရတာအဘိအဲ့အဲ့ဒီကဟောစာကိုမမားနေပြီးတော့ကြည့်အောင်ပေါ့ကာယစိတ်ဓာတ်ပေါ့ဒီနုရောမကိုတစ်ဖက်ရနှစ်ဖက်ရပေါ့တမပါဗျာယတယထာကာယသင်္ခါရောဥပိစိတ်တိတတတထာစိတ္တသင်္ခါရောဥပိစိတ်တိတိအာမန္ဒာယတဝါပနာယထာစိတ္တသင်္ခါရောဥပိစိတ်တိတတတထာကာယသင်္ခါရောဥပိစိတ်တိတိယတစိတ်တတအနန္တရာကာမဝဆရာနံပစ္စည်းမစိတ်တံဥပိစိတ်တိသရုတ်ဒိဇာနံတမပဏာနံရူပဝဆရာနံအရူပဝဆရာနံတိတံတထစိတ်တသင်္ခါရောဥပိစိတ်တိနောစတိတံတထကာယသင်္ခါရောဥပိစိတ်တိပထမဇာနံဒုတိယဇာနံတတိယဇာနံတမပဏာနံဣတိတံကာမဝဆရာနံတိတံတထစိတ်တသင်္ခါရောသာဥပိစိတ်တိကာယသင်္ခါရောသာဥပိစိတ်တိပတိလောမပုစ္ဆာတဏိတံပုိယကပစ္စည်းမစိတ်မပြန်၍ရေသောအဆုံးစွန်သောအတ္တပတ္တတဏိတကွာဖြစ်သောတိတိန်သမစိတ်မသည်ပစ္စည်းမစိတ်အနန္တရာဖြစ်သောဒုတိယတရာယောရဏာတနာပြင်စမဲသောဘဝင်တိုင်အောင်ဖြစ်ထသောစိတ်တို့ဤခဏတရားသမင်ကြီးဟုဆိုအပ်သောဇံဝင်စားသောကာမဝဆရရတ္တပလတံပုဂ္ဂိုလ်တို့အားကာမတုဂရီခုနှစ်ဘုံဟုဆိုအပ်သောဘုံမောကာတာနောက်အတုဟာမိမိဖြစ်ခဲ့သောဘုံ၌နောက်မဖြစ်ပြန်ကောင်းသောသူဖြင့်အဆုံးစွန်သောအတ္တတပတ္တတာနှင့်တကားဖြစ်သောစိတ်မသည်သုတိဤအနန္တရာဖြစ်သောဒုတိယတရားယောမရဏတဏ္ဏဣဇမေဇောဘဝင်တိုင်အောင်ဇံဝင်စားသောကာမဝဆရာပုဂ္ဂိုလ်တို့အားကာမစက်တဲ့ဘုံဆိုအပ်သောဘုံမောကာတာဆိုရာသင်လေးကကာမဝဆရာဘုံ၌ပထမဇံဒုတိယဇံတတိယဇံဘုံဝင်စားလက်တံ
Ruba was ra, Ruba was ra bone high down with Aladando dupi, so so, though Adada patata need go up to those, Madi, so then die out. Samwezado, Kama was ra pogu. Sazwa wezado, Zamadi, so then die out. Samwezado, Ruba was ra, Ruba was ra pogu. Now Ruba was ra, Ruba was ra bone high lemon with Aladando dupi, So, Adada Patata need guapito, Sam Madi, Sonsai and Ratang, Zanwezado, Kama was Rapogu, Sazwa Wenzado, Zam Madi, Sonsai and Ratang, Zanwezado, Ruba was Raruba was Rapogu, Ipoguru, Apatamezan, Dutias and Dadias and Usuado, Zano Kata. Now, Srota Zanlia, Srota Zangu was Aldando to Pina, Sonsan Dio. Was Aladando do Pina, Sonsa e Nandra Dams, and Wenzato, Pama was Aruba was Aruba was Poguru, Astrotas and Usuato, Zano Kata. Now Ruba Aruba Galine, and I'll call my dear Cicero, Brita Paula Lucine, a Brita named Massa, Yipissima say Nandra Dams, and Wenzato, Ruba was Aruba was Rapissima, Buica Poguru are. I think that the Ruba Sangabo, Aruba Libo, who are the Bomo Kata. A duole bound garments from Mipsaka Dobo, and now Pipian Gondo to Pian, Britanni Masari, Suti, Nandra Dayan, Samuezado, Ruba was Aruba was Rabo Guru. I think that the Akanita Gendo, Ruba Sandibo, Aruba Libo, who are the Bomo Kata. Now Pipian Gong, Mipsaka Dobo, and now Pipian Gondo to Pian, Britanni Masari, Suti Dayan. Someone's other, Ruba was Aruba was Rabu Gurua. We have put down the Ruba was Rasebo, Aruba Libons, Rado Pomo Kata. Now, Sia Ego. Napayaga, Patemazania Dudias and Dadiazan. Arau Kamas. Now, Kama was Rabo, Napatemazan Dudias and Dadiazan, who was Aldando Dupin, Sons and Dia. Someone's other, Kama was Raba was Rabo Gu, Namuans Aldando Dupin, Now, So, so no other dapata than it go up to Zaye and Nandra and Zanwen Zado Kama was Rapo Guru, but a mezan dudias and dadias and Usuado, Zano Kata. Now, Idri than Kama was Ranaliga. Britanni Masai, so so no, other dapata than it go up, she thought it in the Masaye and Nandra and Zanwen Zado Kama was Rapissima Buica Poguru, Kama to Grikunabons, who are the Bomo Kata. I do a Mipika Dobo and Nam Pipian Gondo Dupia, Britanni Masavi, so so no other dapata need guapito, say and Andra die. Now, someone's other Kama was Rabo Guru, Kama said the bones who are the Bomo Gata, Pipian Gong, Mipika Dobo and Nam Pipian Gondo to say, Britanni Masai Suti die. Someone's other Kama was Rabo Guru, Kama said the bones who are the Bomo Gata lay ya eat. ตันเนียกันนอกตายายนูโลมาละกองนอกตายายอยู่บาเปียอ๋อพ่อนี่เดี๋ยวบีอะไรแม้โหตะนี้ก็เล็กๆบาผู้พ่อนี่ดิมีสนิทเนี่ยตลอดอมตะมาดูแลกูเนี่ยเอ่อก้าวลงยาตัวได้ป่ะดิโพดอมไปดูกูตัวผิดแต่ป่ะดิฮอบีอะไรก็สาโกเว้ยพออารมณ์เว้ยโหสัพพะตะปุกุริแลสัตตะตะปุกุริอารมณ์ดิสินาเลใจอ๋อดอกดอนเนี่ยเลยอะไรกูเสร็จพี่รอบุจอจีอ๋อป่ะ ยะตายันฉาคายะติงคาโรอุปิเสสเตจิตัตตะตันฉาสิทธะติงคาโรอุปิเสสเตจิติอามันตายะตาวะปานายันฉาสิทธะติงคาโรอุปิเสสเตจิตัตตะตันฉาคายะติงคาโรอุปิเสสเตจิยะตาสิทธะตะนันเตรากามวาสรานะ พิสิมาเสดจันโอปิเสดจิสโรติสานะตมะปันฑานะรูปาวาสรานะอรูปาวาสรานะจีตันตัตถะสิทธะติงคาโรโอปิเสสเตจิโนสาจีตันตัตถะกายะติงคาโรโอปิเสสเตจิปะเทมิสานะจุติยสานะตติยสานะตมะปันฑานะอิตริตังกามวาสรานะ ดีดันตันฉาสิทธะติงคาโรสาอุปิเสสเตติกายะติงคาโรสาอุปิเสสเตติปฏิโลมาโพสาตันนิธันโพอิเอยากายะตาสิทธะตะอนันตราสุรโภโมกาตายะโภโมกาตายะที่สิมากามวา
Amawasara Pisima, we tiga, we see Seta Aquin, number disuro, number diga, or going on his side of Pisima, say ma, then we hito, songs on the Adada Badada need the Quantito, didn't the ma say ma di, Pisima say e. ครอสุรปิสิมาเสยอนันตราภิโตดุติยตรายงบวินดุติยตรายงมรณตนะปิเสมโซบวินตายอ๋อสัมมวินสาโตตวากามาวาสระอรหัตตะผลิตังปุคคุตุอาโพงาจารคุณิโซกามาวาสระคุณะบงหุสุอะโตบงโมกาตะอสิณอตุอะนัมเบ มิมิผิดไข่ดอโบนายนามมิมิผิดไข่ดอโบนายอะเลกั่วกะมิมิผิดไข่ดอโบนายนามมาผิดเปลี่ยนกองดอตุผิดแอซงอาปาเสยสุรอซงซอนดออัตตาตาปะตาตาเนตะกว่าผิดดอเสยมาติเสยมาตินาหวากะเจติกะกะลีสออซอสุติอีอนันตระตัยอนันตระตัยอ๋อผิดไข่ดอเสยตุอีคะเนตยะตะเมงกีหุสุอะดอโบมอกาตาซอซัมมวินซาดอ ကမ္မဝါစရပုဂ္ဂိုလ်တို့အာကာမစတဲ့ဘုံဟုဆိုရတော့ဘုံဘောကာတအတုနောက်ရတင်ကောင်ဇန်နေဥသွားပါမယ်ဇန်အားသာတော့ပထမဇန်ဒုတိယဇန်တတိယဇန်ကိုပေါင်းကားပါမယ်ဆိုတော့ကမ္မဝါစရဘုံနိုင်ပထမဇန်ဒုတိယဇန်တတိယဇန်ကိုဝင်စားလက်မဝင်စားလက်တဲ့ရူပါဝါစရအရူပါဝါစရဘုံနိုင်တာဝင်စားလက်တဲ့တော့သူဖြစ်အန်ဆိုရင် ตัวอสงสงสรอสงสันตัยอ๋อผิดไถดอเสตุอิคณะติยะตะเมงกิยุสุอะตอปองกะวะมาซอกามะซันวินซาดอกามะวาสระรูปาวาสระอรูปาวาสระปุคคูนาวนะบัดตองกะรูปาอรูปานายมะวินซาละตันดอดูผิดอะโซยิงตัวครอสลีสุดออสงสนดออสงสันอิอนันตระตัยอ๋อผิดไถดอเสตุอิ ခဏတရားတမင်ကြီးဟုဆိုအပ်တော့ဇံဝင်စားတော့ပုဂ္ဂိုလ်အားကြတော့ကာမဝါစရာရူပဝါစရာအရူပဝါစရာပုဂ္ဂိုလ်တို့အားပထမဇံဒုတိယဇံတတိယဇံဟုဆိုအပ်တော့ဇာနောကာတတဏိကာအကောက်ကလေးခုစလုံးကောက်ပါတဏိကာအကောက်ကပြန်ဆိုအားမယ်တဏိကာအကောက်ကနံပါတ်နှစ်ကနံပါတ်နှစ်ကကာမဘုံ၌ပထမဇံဒုတိယဇံတတိယဇံကိုမဝင်စားလက်တဲ့ รูปอรูปไนดาဝင်စားလက်တဲ့တော်သူဖြစ်အပ်ဆိုတော့ဝစီစိတ်တာအကွက်မှာကครอสအဝိုင်းလေးဆိုတော့အဆုံးစုံတော့အတ္တတာပတ္တတာနေတကွာဖြစ်တော်ဇံမာတိအဆုံးဆိုတော့အဆုံးဇံတိုင်အောင်ဖြစ်ထိုက်တော်စိတ်တို့ဤခနေတရားတမင်ကြီးဟုဆိုအပ်တော့အိုက်မာကကာဆိုတော့ဇံဝင်စားတော့ကာမဝါစရာပုဂ္ဂိုလ်နောက်တကြောင်းကကြအဆအဆုံးဆိုတော့ အစားဆောင်သောဇံမာသည်အဆုံးဇံတိုင်အောင်ဖြစ်ထိုက်သောစိတ်တို့ဤခနေတရားတမင်ကြီးဟုဆိုအပ်သောဇာနောကတာသောဇံဝင်စားသောရူအားရူသောရူပါဝါစရာအရူပါဝါစရာပုဂ္ဂိုလ်နောက်နံပါတ်၃ကိုနှစ်ကြောင်းကောက်ပါမယ်နံပါတ်၃ကကြတော့ရူပါဝါစရာအရူပါဝါစရာပုံနိုင်လေမဝင်စားလက်တန်သောသူဖြစ်အပ်ဒီမှာတကြောင်းက cross align လေးဆိုတော့အဆုံးဇံသောအတ္တတာပတ္တတာနေတကွာဖြစ်သောဇံမာသည် Now, so then, yeah, cross road, Anandra die out. Hit high door, say to e, Canadia, the Mingi, you so at door. Sano Gadas or Zenwins are door. I'm a Gazuro, Gama was Rapoku. Now the town, a Sazuro, a Saza wins are door, Zen Madi. A so, yeah, cross road, Anandra, a so then, e, Anandra die out. Hit high door, say to e, Canadia, the Mingi, you so at door. Zenwins are door, do a ru aruzo, Zenwins are door, Ruba was a ra, Aruba was ra, Poku. Is a Ipoku do a Betemes and Dutias and Dedias and who so at door, Sano Gata. Now Sedotas and leaning out, Gawame, Nabe Tazi, leaning out, Zuro. Sedotas and wins out at end or do pit at. So in Dua, a son of Song Zuro. A songs and die out, Moins out at end or do pit at. Songs and e crosses or Anandra die out, then wins out door. Kama was ra, Ruba was ra, Aruba was ra, Boku do, ah, Sarotas and who so at Ozano Gata.
Now, Rupa Vasarane, Arupa Vasarane, Zuro, Alpeka, Pomo, Kataye, Nabali, Nenga, Nabali, Siku, Kaubame, Asika, Zaro, Petita, Nima, Sayu, Pisima, Say, and Andra, Dine, Alzamoinzado, Rupa Vasara, Arupa Vasara, Pisima, Sisu, Pisima, Buika, Poku, do Ah, Pomazaro, Nyajin, Sangaliso, Atinia, Tajindo, Rupa, Rupa Sangabo, Arupa Libo. ทุกบ้านสงอาวงอรูปานิโบงนะก็เอากระจุกกระจุกเปล่าตาเหรอกระจุกเปล่าตาเหรอมีพี่ใครตัวโบงไหนน้องมีพี่แจงกลางตัวพี่อ่ะเอาเดี๋ยวมาพี่แจงกลางตัวดูพี่แอนพี่แอนน้องเราดูพี่แอนส่วนตัวซาร่ากับพี่ตีส่วนพี่แต่นี่มาซาอยู่สุดที่อันนันดราจายเอาสุดที่อันนันดราจายเอา พงอาจารย์เราเซมวินซาโดรูปาวาสราอรูปาวาสราปกุดูอาบงอาอัติเนตอาเกนิธาเจโนรูปาสลีบงอรูปาลีบงนับที่เจงเอาหนึ่งเป็ดที่เจงเอาหนึ่งเป็ดชาวมีพี่ใครโดพงในน้ำที่เจงเอาโนดูพี่แอนปฏิเตนิมาสาวิสุจิตายเอาเซมวินซาโดรูปาวาสราอรูปาวาสราปกุดูอาวิเหตุปุตัยเอาโดรูปาอาสราเซบงอรูปาลีบงหุสุอาโดพงโมกาตายาอีนับเนเพีย เนเพียเนเพียก็ปฐมเจริญดุริยาเจริญดุริยาเจริญอู่ปาวามิโซกามาวาสราภูนัยปฐมเจริญดุริยาเจริญดุริยาเจริญอู่วินซาเลเจนโนดูพีเอสโรเนเบจีเอกวักลิวกามิโซเอสาโซสโรอาซาอาตัวหัวตันนิการเนมกาวสงเจนตายอ่างพิทัยโตเซจูอีคะแนนที่อาจจะมีกีฮูสูเอโตราการูสโรเซวินซาโตกามาวาสราลูปาวาสราปูกู แล้วก็เอาตะกวยนั่นเป็นนิการจานั่นเป็นที่เนี่ยตรงอุปาวามิกามาจะมองเห็นมองเห็นสารเลเจนโดดูพีเอสองแสนอีครอสดีโซอันนันดราจายอ๋อเซนเวนซานโดกามาวาสระรูปาวาสกามาวาสระปกุดูอ่ะปฐมเจนดูดีอาเจนดูดีอาเจนฮูสูเอโตซานโอกาตะแล้วอิดริเดนกามาวาสระเนงะ อิดริเดนกามาวาสราเนงะเอาเพื่อการบ่มโมกาตายในแบบจิตสิกาสูโรปฏิเดนิมาสายวิสงสนอัตตาปัตตานิเดวะพิโตจิตติเดมาเสอีครอสลิสโรอันนันดราจายอ๋อบ่มโมกาตาโรเซมวินซานโตกามาวาสราอริหัตตาเพลเทนปุกุดูอ๋อผมว่าคนนี้สุรกามาวาสราคนในบ่มหุสุอาโตบ่มโมกาตานาเอาการในแบบนี้มีพี่ใครโตบ่มไหนน้องมีพี่แจงเอาโนดูพีเอ ปีนี้ครอสเนสโรปีเดนิมาซาอยู่สองสนอัตตาปัตตานี่เด็กว่าพี่โตจิตติธรรมเสียอีอันนันดราจายอ๋อนันดราจายอ๋อเซลเซมวินซาโตกามาวาสราปกุรูอ๋อกามาวาสราปกุรูปงอาจารอกามาเสจโบนาวเนเบตงอาจารอไม่มีเพียงไม่มีใครโตบุญในนามที่เดียงกันโตดูพีเอ ปีเดนิมาสายสุจิตใจอ๋อเซมวินซาโตกามาวาสราปกุรูอ๋อเสด็จสกามาเสด็จบ่งหูสัวโตโฮโมกาตาเลียอีแต่เดียกันเอาตายาอีอนุโลมาแล้วก็เอาตายาอีว่าเพียงมีพ่อยูอดุลีก็เลยขจารเจเนปกุรีเลยผู้เบ้กว่าคลิกว่าเก่าตาเป้าที่คลิกว่าเก่าหนึ่งเลยสุดยอดคนที่สุดว่าบ่ฮอบบี้เจเนปกุรีเลยยาบุรุษบอลี ดูวันนี้ยูยูยังจะนั่นเลยชีวิตมันมาเพื่อเดียวจะมุ่งไกลแต่ดามีมีอะไรบุตรจิตามาจิตมาถึงกายามุสิตามุนดีแต่ตาเยาถ้ากายาติงคารอโอเบเซตตีตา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 สิตาติงคารอโอเบเซตตีตีอามันตา ยะตาวาปนายะตาสิทธาติงคารอโอเบเซตตีตัตตาตาคายาติงคารอโอเบเซตตีตียะตาสิทธาตาอนันตระกามาวสระนะปิสิมาเสตังโอเบเซตตีสรุทิสานะตมาปนานะรูปาวสระนะอรูปาวสระนะติตันตาตาสิทธาติงคารอโอเบเซตตีโนสาติตันตาตาคายาติงคารอโอเบเซตตี ปฐมิสานะทุติยิสานะตติยิสานะตมาปนานะอิตริตังกามาวิสระนะติตันตัตถะสิทธาติงคารสานุปิสโอปิเสตติกายาติงคารสาโอปิเสตติปฏิโลมาปุสสะตะนิฏฐันโพยิอะยะกา
အဲ့ဒါကဘုံမောကတာနေစပြီးတော့ကောက်အောင်ဘုံမောကတာရဲ့တဝစီစိတ်တအခွဲဆိုတော့ပစ္စည်းမစိတ်မှပြန်၍ရည်သည့်ရှိသောအဆုံးစွန်သောအတတပတ္တနှင့်တကားဖြစ်သောတိတိန်သမစိတ်မှသည်ပစ္စည်းမစိတ်ဤအနန္တရဖြစ်သောဒုတိယတရာယုံမရဏတဏပြင်ဆင်ပဲသောဘဝင်တိုင်အောင်ဖြစ်ထိုက်သောစိတ်တို့ဤခဏတရသမင်ကြီးဟုဆိုအပ်သောဇံဝင်စားသောကာမဝစ္စရာအရဟတဖလထံပုဂ္ဂိုလ်တို့အားကာမတုဂရိခုနှစ်ပုံဆိုအပ်သောဘုံမောကာတာအစစ်နောက်နမနှစ်အကွက်ကမိမိဖြစ်ခိုက်သောဘုံ၌နောက်မဖြစ်ပြန်ကောင်းသောသူဖြစ်အံအဆုံးစွန်သောအတတပတ္တနှင့်တကားဖြစ်သောစိတ်မသည်သုတိဤအနန္တရဖြစ်သောဒုတိယတရာယုံမရဏတဏပြင်စမဇောဘဝင်တိုင်အောင်ဖြစ်တတ်သောစိတ်တို့ခဏတရသမင်ကိဥစွာသောဇံဝင်စားသောကာမဝစရာပုဂ္ဂိုလ်ရူအာကာမဆရဝံစွာသောဘုံမောကာတာအတုနောက်ယတင်ကောက်တဏီကာကအဲ့ဒါနမနှစ်နဲ့သုံးရဲ့ဝစီစိတ်တအခွက်ကိုဘုံမောဝစီစိတ်တအခွက်ကိုကောင်းကာမဝစရာဘုံ၌ပထမဇံဒုတိယဇံတတိယဇံကိုမဝင်စားလက်တံဒီပါဝစရာအဘဝစရာဘုံ၌တာဘုံမောမဟုတ်အဲ့ဒါဇာနောကာတာအခွက်ကိုကောင်းကာမဝစရာဘုံ၌ပထမဇံဒုတိယဇံတတိယဇံမဝင်စားလက်တံယူပါဝစရာအဘဝစရာဘုံ၌တာဝင်စားလက်တံသောသူဖြစ်အံအဆုံးစွန်သောအတတပတ္တနှင့်တကွာဖြစ်သောဇံမှသည်အဆုံးဇံတိုင်အောင်ဇံဝင်စားသောကာမဝစရာပုဂ္ဂိုလ်နောက်အစစွာဝင်စားသောဇံမသည်အဆုံးဇံတိုင်အောင်ဇံဝင်စားသောယူပါဝစရာအရူပါဝစရာပုဂ္ဂိုလ်နောက်ဇာနောသုံးအခွက်ကယူပါဝစရာအရူပါဝစရာဘုံ၌လည်းဝင်စားလက်တံသောသူဖြစ်အံအဆုံးစွန်သောအတတပတ္တနှင့်တကွာဖြစ်သောဇံမသည်အဆုံးဇံဤအနန္တရတိုင်အောင်ဇံဝင်စားသောကာမဝစရာပုဂ္ဂိုလ်နောက်အစစွာဝင်စားသောဇံမသည်အဆုံးဇံဤအနန္တရတိုင်အောင်ဥပါဝစရာအရူပါဝစရာပုဂ္ဂိုလ်ဤပုဂ္ဂိုလ်တို့အားပထမဇံဒုတိယဇံတတိယဇံဟုဆိုသောသာနောကာတ။နောက်သရုတ်ထဇံကိုကောက်မယ်။အဲ့ဒါကြတော့သရုတ်ထအဲ့ဒါသရုတ်ထဇံရဲ့၄နဲ့၅သရုတ်ထဇံကိုဝင်စားလက်တန်သောသူဖြစ်အံအဆုံးဇံတိုင်အောင်ဝင်စားလက်တန်သောသူဖြစ်အံအဆုံးဇံဤအနန္တရတိုင်အောင်ဇံဝင်စားသောကာမဝစရာရူပါဝစရာအရူပါဝစရာပုဂ္ဂိုလ်တို့အားသရုတ်ထဇံဟုဆိုသောသာနောကာတ။နော်ရူပဝစရံအရူပဝစရံကဘုံမောကတရဲ့၄၅၆ကောပရိတန်နေမစား၍ပစ္စည်းမစိတ်ဤအနန္တရတိုင်အောင်ရူပဝစရာအရူပဝစရာပစ္စည်းမဝိကပုဂ္ဂိုလ်တို့အောင်အတိညာတကျင်သောရူပ15ဘုံအရူပ4ဘုံဆိုအပ်သောဘုံမောကတအစစ်နော်အတူအားနံပါတ်5မိမိဖြစ်ခိုက်သောဘုံ၌နောက်မဖြစ်ပြန်ကောင်းသောသူဖြစ်အံပရိသနေမစာ၍သုတိဤအနန္တရတိုင်အောင်နောက်ဇံဝင်စားသောယူပါဝစရာအရူပါဝစရာပုဂ္ဂိုလ်တို့အားအတိညာတအခဏိထကျင်သောယူပါ14ဘုံအရူပါ4ဘုံဆိုသောဘုံမောကာတာအတုမ6ဖြစ်ပြန်ကောင်းဖြစ်ပြန်ကောင်းမိမိဖြစ်ခိုက်သောဘုံ၌နောက်ဖြစ်ပြန်ကောင်းသောသူဖြစ်အံပရိသနေမစာ၍သုတိတိုင်အောင်ဇံဝင်စားသောယူပါဝစရာအရူပါဝစရာပုဂ္ဂိုလ်တို့အားဝေဟဖို့တိုင်အောင်သောယူပါ10ဘုံအရူပါ4ဘုံဆိုသောဘုံမောကတာယာဤနဖေယကပထမဒုတိယတတိယဇံကိုပေါင်းပြီးတော့ကောက်မယ်အဲ့ဒါဇာနောရဲ့တိအခွက်ကိုကောက်ပေါ့မယ်ကာမဝစရဘုံ၌ပထမဇံဒုတိယဇံတတိယဇံကိုဝင်စားလက်တန်သောသူဖြစ်အံအဆိုးဇံတိုင်အောင်ဇံဝင်စားသောကာမဝစရရူပဝစရပုဂ္ဂိုလ်ဝင်စားလက်တန်သောသူဖြစ်အံအဆိုးဇွန်သောအတတပတ္တနှင့်ကောဖြစ်သောဇံဤအနန္တရတိုင်အောင်ဇံဝင်စားသောကာမဝစရပုဂ္ဂိုလ်ဤပုဂ္ဂိုလ်တို့အားပထမဇံဒုတိယဇံတတိယဇံဟုဆိုအပ်သောဇာနောကာတ။နောက်ကာမဝစရနံငါကြ။အမေဆိုပရိသန်နေမစ၍အဆုံးစွန်သောအတတပတ္တနှင့်တကွာဖြစ်သောတိတိန်သမပုဂ္ဂိုလ်တို့အားကာမတုဂရိခုနှစ်ပုံဆိုအပ်သောဘုံမောကာတာအဲ့ဒါအစစ်နောက်မဖြစ်ပြန်ကောင်းတာမိမိဖြစ်ခဲ့သောဘုံ၌နောက်မဖြစ်ပြန်ကောင်းသောသူဖြစ်အံပရိသန်နေမစ၍အဆုံးစွန်သောအတတပတ္တနှင့်တကွာဖြစ်သောစိတ်ဤအနန္တရတိုင်အောင်နောက်ဖြစ်ပြန်ကောင်းအောင်ကြာမိမိဖြစ်ခဲ့သောဘုံ၌နောက်ဖြစ်ပြန်ကောင်းသောသူဖြစ်အံပရိသန်နေမစ၍သုတိတိုင်အောင်
Samuzado, Kama was a rapo guru, Kamasarun suado, Humokata leja e, Tandiaga, Naudaya e, Nuloma, Bono daya bapia. Bono ku Konome, Ananda down, so as a cardia, but sons and the other do babe. Ananda down, so as a cardi, Manamarika, the ghetto, you don't know what I shall do, Miss Lucy. ตาอุบัติเตหังสุจะชูมาบ่เลยเออสุปิสิมาสิรุปิสิมาสิอุบัติเตหังบ่สังสวยะสงสังยีอุบัติเตหังบ่ก็จะรู้เลยชิติอุบัติดูไปแล้วเนี่ยรู้เลยเหมียวเล่นแก่บ่อันนี้เหมียวเล่นแก่บ่พ่อนี่ก็สิทธิ์ดำเนินการสิทธิ์ดำเนียผู้สุดาเนี่ยเราที่ฐานโอกาสดาไปผิดๆบ่โมกาดาไปผิดๆให้มันได้สุดาดิเวกงนูสุมาบ่ ไอ้บ่หมอกาตะเมย์ဆိုလို့ရှိရင်ကြည့်မယ်ပေါ့ဟိုမှာနေမယ်ဟိုအောင်ဆုံးကပြီးစမှာဝိက္ကန္နာတင်ရတတ်တန်နာမရှိတယ်သို့တော့ဝင်းဆုံးကောက်တဲ့ခါကျတော့ကျင်အဲ့ပြီးစမှာဝိက္ကန္နာကလည်းအစစ်တူကောက်မယ်မင်းတို့ကတိုင်ကောက်မှာဒါအတူတူပဲလုံးဝတထထဲတူရတယ်ဉာဏ်တတ်တန်လည်းနောက်ဆုံးပြကြမှာကောက်မှာပေါ့လေဂျာရီကဘာဖြစ်မလဲဆိုလို့ရှိရင်တော့ဒီပထမဇာယဆုံးမှာဆိုလို့နေအဲ့မကြီးလေ
ไอ้อซุ้มมาเลยเนยสุดาชื่อเลยซุ้มซาสรอกไอ้กอกซาโกปฐมซาดุติยซาตติยซาสุตระซาก็โมซาละนันโดเพียงซุ้มซาอีขณะติยะตะเมงูสวาดอบ่ตะแกโลนิโรธวาระเพียงซุ้มซาอีเป็นแค่ขณะตะเมงูสวาดอซุ้มมาบ่เลยบานุซอซอยกะติโลอุบัติกังชั่วล่วยได้ยามาผิดโลอะรากูเป็นแค่ขณะไปจําเลยบ่กูรอกอะรากูအဆုံးစံရဲ့အနန္တရတိအောင်ရခဲ့လို့မလို့ပထမဇာဒုတိယဇာတတိယဇာသုတ္တဇာတံကမောဇာရတံသူဖြစ်အဆုံးစံဤခဏတရတမင်ကူဆိုတော့ဇံဝဇာတော့ကမ္မောသရယူဝသရအယုဇရာပုဂ္ဂိုလ်တို့အားပထမဇာဒုတိယဇာတတိယဇာသုတ္တဇံဆိုတာနောကာတအတင်းတော့ဥစားရတယ်ပေါ့ဟောပြရတာလေးကိုဘုန်းကြီးတို့အပြည့်စုံဆိုပြီးတော့ပြောပြမယ်ဒီနေ့တန်တရားကျွင်ကပိသိမသိတာတမင်ကိနအတင်းတတ္ထာနာတိတံတတ္ထာကာသင်္ကာရောဇာနုပိစေတတိဝိရိစိတ်တသင်္ကာရောဇာနုပိစေတတိအပိသမဝိကနာအိုက်မယ်ဘုံမောကတရဲ့ပိသမဝိက3.3ပေါ့ဒါကိုဘုန်းကြီးတို့ပြောခဲ့ပြီးပြီပေါ့ဒေဇုတိတတသတိသိပိစာတင်တတို့ခဏတရသမင်ကူဆိုတော့ဇာမွေဇာတော့ကမ္မောဒရဒုဘောဒရဒုဘောဒရဓာတဖလံပုဂ္ဂရောကာမတုတိ9ဘုံအတညတယုံတော်ရူပ15ဘုံအာယုပလေဝရုံတော့ဘုံမောကတာအဲ့ဒီအဒုသုတိလေးသုတိသုံးခုကိုကောက်မယ်မြေပြေကတာပေါ်နဲ့နာမဖြစ်ပြန်ကောင်းတော်သုတိစေအကုဏဝုဒ္ဒစေတိပြန်သတ်တင်လာတို့ဤခဏတရားသမင်းကူစွာတော်အမသင်းသင်းအပြည့်စုံဆိုရင်တော့စေတောကာရပိသောကာရဆောတဖြစ်သောဇာမွေစားသောကမ္မောသရယူဘောယူဘောသရအယူဘောသရပုဂ္ဂိုလ်တို့အားကမ္မဆက်တဘောတင်ရတအကဏိတကျွန်းသောရူပ14ဘုံအတုပါ၄ဟုဆိုတော့ဘုံဘောကာတခုနပြောသလိုပဲဇန်တော်ကာတဇန်ဆုံးဆန်တယ်လေးဆန်ရဆုံးဆန်ပေါ့ပဒမဇာဒုတိယဇံတတိယဇံသုတ္တဇံကမောဇာရတံတို့သူဖြစ်ဟအစုဇံဤခဏတရားသမီးကိုဆိုသောဇံဝဇာသောကမ္မောဒရယူမောဒရယူဝဇရာပုဂ္ဂိုလ်တို့အားပဒမဇာဒုတိယဇံတတိယဇံသုတ္တဇံဆိုသောဇံနောကာတအတိညာဥပပ္ပဇံသာသောတပ်ဖြစ်သောဒုတိယပုဒ်ဇံပုဂ္ဂိုလ်တို့အားတင်ရတဘုံဆိုသောဘုံမောကာတယဤလို့လို့ဆိုမယ်ဟောပြရာဒီကောက်စာကိုပြင်းနေတန်တရားကျွင်းလေးကိုဗမ္မာမာကပူဇော်ကြည့်ရသမဖျားပစ္စနေတန်တရားကျွင်ဝိဘဲမှာပစ္စည်းမစိတ်တသမေကိနအတိညာတ္တာနံတေတံတ္ထာကာယသင်္ခါရောစာနုပိစိတ်တိစိတ်တသင်္ခါရောစာနုပိစိတ်တိပစ္စည်းမစိတ်တသမေကိနလေးကိုကောက်ရင်ပေါင်းကောက်တာတိဟိစုတိတေရတာစေတသိက်ပင်စတိန်သားတို့ခဏတရားသမေကိဟုဆိုတော့ဇံမဝင်စားတော့ပုဂ္ဂိုလ်က3ဦးလုံးကာမဝဆရရူပဝဆရအရူပဝဆရအရဟတပလက်တံပုဂ္ဂိုလ်တို့ဟာကာမတုဂရိ9ဘုံအတိညာတကျင်သောရူပ15ဘုံအရူပ4ဘုံဆိုရသောဘုံမောကာတအတူအားကြတော့သုတိစိတ်19ကိုကောက်ရမယ်ဝိဖြစ်ခိုက်သောဘုံ၌နောင်မဖြစ်ပြန်ကောင်းသောသုတိစိတ်ဧကုဏဝီတာစေတသိက်ပင်စတိန်သားတို့ခဏတရားသမင်ကိဟုဆိုရသောဇံမဝင်စားသောကာမဝဆရရူပဝဆရအရူပဝဆရပုဂ္ဂိုလ်တို့ဟာကာမဆက်တဲ့ဘုံအတိညာတအကနိဋ္ဌကျင်သောရူပ14ဘုံအရူပ4ဘုံဆိုရသောဘုံမောကာတာနောက်ရာသင်ရကြတော့ဇံ4ခုလုံးရဲ့အဆုံးဇံလေးကိုကောက်ရမှာပါပ
Sapramazan, Dutias and Tadias and Throta Zango, Mozalta do Pian, Sosa e Canadia, the Mingi Usuato, Sanguenzato, Kamawasa, Ruba was Aruba was Rapo Guru are, Patamazan, Dutias and Tadias and Throta Zan Usuato, Zano, Kata, your Atinata Liga, Atinata Ubapis and Nasa went up your door. Samuenzado, Tukutia Putus in Bokurua, Atinata Bonguswado, Bongokata, Yaibabia. I'll be pointed to Gunanga, do live with you on board, do. A busy message that the Meginalia do, Sudi Dongu Bolly, Pomogada Sudi Dongu. A Sudi Dongu go, Pomono, Kata Kajaloshi, D. Adinda Kria, Dinata Danalia, Quenny that do they do Yamalu. Pocona Biogadu. Sudiseka Iguna without a yanni. Sudise Iguna without Yade Kajalushi, eh? Dinda by the Sudise Iguna without she did, Dinda by the Sudise Iguna without she did. Gayujo de Jala. Java, Dinata Paran, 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 A Lanja or a film. I don't point to go. I didn't get that by there. Sudi say Iguna with that solution, eh? Look on Malaybo. I don't sudi say Iguna with the city means that day in that, though you cannot hear the moves of Cardino, so on that you don't want. I didn't get that by. Take a look at the end of by the sudi, that didn't dumb about. About solution, good damn money collision, like yard at the other, you should call her body. တကယ်လို့အပြည့်စုံကောက်ကြမယ်ဆိုရင်ခုနပြောသလိုပဲသုတ္တိစေဣကုဏဝိဒါစေတသိက်ပင်စာဒိန်တာတို့ခဏတရားတမင်ကူးဆိုတော့သုတ္တောကာရပင်သောကာရဆောင်းတာဖြစ်တော့ဘို့ဘယ်လိုဆောင်းတာလဲဆိုရင်ဒိန်တာကိုဆောင်းတာသူမပါဘူးတဲ့အဲဒီသုတ္တိစေဣကုဏဝိဒါဒိန်တာမပါတဲ့သုတ္တိစေဣကုဏဝိဒါမှန်တယ်များတွေကဘယ်နှပြောသလိုဝောကာရချက်ဆိုမယ်ဆိုရင်သုတ္တောကာရပင်သောကာရလို့ဆိုရမယ်အမိကြလား ပါဗျာဟုတ်ပါဗျာဟောဘီအရိယကိုသုတ္တိစေကုဏဝိဒါကအတင်းတပ်ပါတဲ့သုတ္တိစေကုဏဝိဒါရှိတယ်အတင်းတပ်ပါတဲ့သုတ္တိစေကုဏဝိဒါရှိတယ်အတင်းတပ်ပါရင်ခတိနောလို့ဆိုရမယ်အတင်းတပ်မပါဘူးဆိုလို့ရှိရင်သုတ္တောကာရပိသောကာရလို့ဆိုရမယ်ပေါ့အဲဒါသုတ္တောကာရပိသောကာရဆောင်းတပ်ပြီးတော့အဲဇံမွန်စားတော့ကာမတရပုဂ္ဂိုလ်ယူပါကာမတရယူပါသောအယောတရပုဂ္ဂိုလ်တို့အားဆိုတော့ကိုယ်အစမ ဖုန်းတော့ဘုံတတ်ထိုင်တိုင်းညအဂဏိတကျင်ပေါ့အတင်းသာအဂဏိတကျင်တို့ဒီဘဆယ်လေးပေါ့အရုပါလေးပေါ့ဆိုတော့အကမ္မကမ္မဆယ်လေးပေါ့ကမ္မဆယ်လေးပေါ့ဒီနေ့အဂဏိတကျင်တို့ဒီဘဆယ်လေးပေါ့အရုပါလေးပေါ့ဆိုတော့ဘုံဘောကာတာအဲဒါလို့လေးဆွရမယ်ပေါ့ဟောပြီးအဲဒီကယူကြောတိဟူရပါလားလမ်းကြတော့တယ်ဆန်နဲ့ရှင်းပြမြင်လားဆွရမယ်ရှင်းရမယ်သဘောရှိတယ်ဟုတ်လားကန်တာတို့လို့ရှိရင်မမဘော
မိတ်တန်တရားကျင်းအပစ္စည်းမစိတ်တသမင်ကြီးနဲ့အတိညာတ္တာနဲ့တေတံတ္တထကာယတင်္ခါရောသာနုပိစိတ်တည်းစိတ်တင်္ခါရောသာနုပိစိတ်တည်းပစ္စနိတ်တန်တရားကျင်းအရာကအစစ်ကတေစုတိဒေရတာစေတသိက်ပြစတင်တော်ဆိုအပ်သောပစ္စည်းမစိတ်တို့ဤခဏတရားသမင်ကြီးဆိုအပ်သောဇံဝင်စားသောကာမဝဆရာရူပဝဆရာအရူပဝဆရာအရဟတဖလထံပုဂ္ဂိုလ်တို့အားကာမတုဂရိခုနှစ်ပုံအတိညာတ္တကျင်သောယူပ15ပုံအရူပ4ပုံဆိုအပ်သောဘုံမောကတာအစစ်အတုအားသုတိ3ခုကောက်မယ်ဤဖြစ်ခိုက်သောဘုံ၌နောင်မဖြစ်ပြန်ကောင်းသောသူရိစေဧကုဏဝီတာစေတသိက်ပင်စတိန်တောက်ဆိုအပ်သောကာမဝဆရာရူပဝဆရာအရူပဝဆရာပုဂ္ဂိုလ်တို့အားကာမဆက်တဲ့ဘုံအတိညာတအကတိဋ္ဌခြင်းသောရူပ14ဘုံအရူပ4ဘုံဆိုအပ်သောဘုံမောကတာအတု။နောက်ရာသင်္ကောက်အနေနဲ့ကအဲ့ဒါဇာနောကတာရဲ့ပစ္စနိခွတ်တိပထမဇန်ဒုတိယဇန်တတိယဇန်တွေကိုပေါင်းကောက်မယ်ပထမဇံဒုတိယဇံတတိယဇံသရုဋ္ဌဇံကိုဝင်စားလက်တန်တော်သူဖြစ်အံအဆုံးဇံဤခဏတရားသမင်ကြီးဆိုအပ်သောဇံဝင်စားသောကာမဝဆရာရူပဝဆရာအရူပဝဆရာပုဂ္ဂိုလ်တို့အားပထမဇံဒုတိယဇံတတိယဇံသရုဋ္ဌဇံဟုဆိုအပ်သောဇာနောကတာတိညာတဥပပိစ္ဆန္တသဝန္တဖြစ်သောတုက္ကရိအဟေပုရုဇေပုဂ္ဂိုလ်တို့အားအတိညာတဘုံဆိုအပ်သောဘုံမောကတာရဤပါဖြစ်အံဟုတ်ပြီဘုန်းကြီးတို့ဒီလောက်ဆိုလို့ရှိရင်ရနေလောက်ပြီလို့ဘုန်းကြီးတို့
အလိုရှိတယ်ပေါ့လေအဲ့ဒါဆိုလို့ရှိရင်ဘုန်းကြီးတို့ကကာယစိတ်ဓာတ်ရေးပြီးလဲအောင်ပေါ့ကာယစိတ်ဓာတ်ပြီးလဲအောင်ဆိုတော့ဘုန်းကြီးတို့ဒီကထိုင်တော့ခဏကဒီသုတိတော်မျိုးကိုကောက်တဲ့အခါကျလို့ရှိရင်ဒါတဝိဒံစောဒါနာကောက်တာလည်းအတူတူပဲဒါတဝိဒံစောဒါနာကောက်တဲ့အခါကျလို့ရှိရင်လည်းပဲတပ္ပစကောက်တာကစပါကိုဘုန်းကြီးတို့တပ္ပိဒံစောဒါနာလို့ဆိုတော့လည်းပဲဘုန်းကြီးတို့ကအဲ့ဒါတွေကအတင်သက်စပါရင်အတင်သက်ပါရင်ခတိနောစောဒါအတင်သက်ပါရင်သုတောကရပိသောကရစောဒါလို့ဆိုရမယ်ပေါ့သုတိစေကုဏဝိဒပေါ့လေတပ္ပစဆိုလို့ရှိရင်တော့ခတိနောလို့ပဲဆိုရမှာပေါ့လေအသုတိစေကုဏဝိဒကိုကောက်တဲ့ကားပေါ့အဲဒါလူလေးတွေအဲသူ့နေရာလေးသူဘယ်လိုလေးရှိတယ်လဲဆိုတာတွေကိုဘုန်းကြီးတို့ပုံသိသိရမှာပေါ့ဟောပြီဘုန်းကြီးတို့ဒုစံကတော့ကာယစိတ်ဓာတ်ပေါ့ကာယစိတ်ဓာတ်အခုကာယဝစီစိတ်ဓာတ်ကိုတွေ့ရအောင်ပေါ့ဝစီမှုစိတ်ဓာတ်မူကတော့ဘုန်းကြီးတို့ပို့ပြီးတော့ဟုတ်တော့ခုလောက်မေးပြရနေခရားဟုတ်ပြီဟုတ်ပြီဟုတ်မဟုတ်ဟိုဒီနေဇာနောကာရနံပါတ်3ဘက်ကလေဟိုရူပအရူပ၌လဲမဟုတ်မဝင်စားလက်တတ်တော့သူဖြစ်အနေမှာအာဟိုဒီအတ္တပတ္တတနဲ့တကွာဖြစ်တော့ဆိုရင်အဆုံးဆုံးအဆုံးဆိုင်ကြီးအနန္တရတရားဟုတ်တယ်သာဝင်စားတော့ဇမ္မာတိဆိုရင်ဇမ္မာတိအဆုံးတန်တန်အောင်ပေါ့နော်ဟုတ်ပေါ့မဟုတ်ဇာအဆုံးဆိုင်အနန္တရပဲတစ်ခုလုံး၃က၃ကောက်တယ်ဆိုလို့ရှိရင်တစ်ခုလုံးအနန္တရနော်ဗျာအနန္တရကြီးပဲ၃ကတော့ဒီမှာဒီမှာခွဲကောက်တာကိုပဲပြောတာပါဗျာဟုတ်မခွဲကောက်တာဆိုလို့ရှိရင်အဲ၃ရဲ့အဲဒီကအဝိုင်းလေးချက်ချေကထည့်ထားတာဆိုရင်အဲ့ဒါဆိုလို့ရှိရင်ယူပါဒရာယူပါဒရာဘုံနေတဲ့မောဇာတန်တို့သူဖြစ်အအဆုံးတန်တော့အတ္တပတ္တတအဆဟောဟောပေါ့အတ္တပတ္တနဲ့တူကားပြီးတော့ဇာမတိအဆုံးဇာဤအနန္တတန်အောင်ဘုဘကညာဘက်ကိုသွားရင်ပုဂ္ဂိုလ်ကပုဂ္ဂိုလ်အောက်ကကြည့်လိုက်ဒီတော့ကာမတရာပုဂ္ဂိုလ်ပဲရှိတယ်ပေါ့နောက်ဒီပဲအောက်ကဟိုအစတော်ဝင်သွားတော့ဒီ၄000ကို၄000ကွန်လေးတဲ့ဟာကြတော့လေအစတော်ဝင်သွားတော့ဇာမတိအဆုံးဇာဤအနန္တတန်ဒီခုလုံးကသူအဆုံးဇာဤအနန္တတန်အောင်ပဲနံပါတ်3ကတော့အဆုံးဇာဤအနန္တတန်အောင်အဲ့ဒီကောက်ဆက်ဒီကလွန်ဒီဒီတော့ကိုရောက်တဲ့ခါမှာအဆုံးဇာဤဥပတန်အောင်လို့ဆိုမှာအမတမအမဗျာအမဗျာအမတမအဲနံပါတ်3ကအဲ့မဲ့အဲ့ဒီကောက်စားလေးကဟိုပထမဇာမောဒုတိယဇာမောတတိယဇာမောကိုအဲ့ဒါတွေကအကုန်လုံးအတူတူပဲဆုံးနံပါတ်3ဆိုလို့ရှိရင်အဆုံးဇာဤနန္ဒရတန်အောင်ကြီးဆိုအောင်ပေါ့အဝိုင်းလေးနဲ့ချက်ချေကကတော့အတ္တတပတ္တနဲ့လို့ကောက်ပြောဇာမတိဆုံးဇာဤနန္ဒတန်အောင်လို့ဆိုပြီးတော့ဟိုဘပုဂ္ဂိုလ်တော့ဇာမောကာမသရပုဂ္ဂိုလ်ပေါ့ညာဘက်ကိုလှမ်းကြည့်မယ်ဆိုလို့ရှိရင်နောက်ဒီစဆုံးဆိုတာတော့၄000ဝင်ဒီတော့အကွန်လေးစားဆုံးတဲ့ဆိုလို့ရှိရင်အစကောင်တော့ဇာမတိဆုံးဆိုင်တိုင်အောင်ဆုံးဆိုင်ဤအနန္တတိုင်အောင်ပဲဒီခုနကတော့ဆုံးဆိုင်ဤအနန္တတိုင်အောင်ပဲဟုတ်ပါဘောချစ်ချစ်အဝိုင်းလေးချက်ချေကကတော့အတ္တတပတ္တတနဲ့တကွာလို့ကာယသင်္ခါရဗာလဲနေရာတွေပေါ့လေကာယသင်္ခါရမပိုင်ဒီအတ္တတပတ္တတတွေပြောစရာမလိုဘူးနော်ဝိုင်းမပါတော့ဘူးအေးမအေးမပါဗျာအတ္တတပတ္တတလည်းပါဗျာကာယသင်္ခါရဗာတဲ့နေရာတွေဒါအတ္တတပတ္တတကအသွင်ပြုတာလေသူကအတ္တတပတ္တတရမရအိုးဦးဇင်းမူကြတော့မလိုတော့ဘူးအဲ့ဒါတွေကအေးမအဲ့လိုလည်းမှတ်သားခဲ့ပါအဲ့နံပါတ်3ကတော့အစိုင်အနန္တတန်အောင်အနန္တတန်အောင်ဒီခုလိုမှတ်ရမယ်ပေါ့ဒါကဥပါဒမလို့ပေါ့တင်နေရတော့ဝါသကြံတူဥပါဒတို့မယ်ဆိုတော့ဆုံးဆိုင်ဥပါဒတန်အောင်လို့ဒီလိုဆိုရမှာပေါ့အတူတူပဲအဲ့ဒါတွေဥပါဒတန်အနန္တတန်အောင်နဲ့ဥပါဒတန်အောင်လေးပဲပွဲပြတယ်ကျန်တာအကုန်တူတယ်လို့အဲ့လိုလေးမှတ်ရမယ်ပေါ့ဟုတ်လားပါဗျာအာဘီဟာဘီဟာမှန်ပါဗျာနားလည်ပါရဲ့ဗျာအမီကမီကမီကန်တာတို့ရှင်ရင်ခွန်ကြီးတို့ဝစီစိတ်တာကိုအဲတွက်လိုက်ကြအောင်ပေါ့ဝစီစိတ်တာအဲ့တော့ခွန်ကြီးတို့ကိုဝစီစိတ်တာဝစီသင်္ကာရဖြစ်လက်တာမန္တမရီဟာဝစီသင်္ကာရဇန်နောကာတာဘက်ကတုံးဇံတဇံတုံးဘုံဆိုတဲ့အတိုင်းပဲပထမဇံနဲ့ဘုံတုံးဘုံလို့ပဲရတယ်အဲ့လိုဆိုတော့ခုဝစီသင်္ကာရဖြစ်လက်တာနေဟာစိတ်တာသင်္ကာရအားလုံးပဲဖြစ်လက်တာရတဲ့တို့ကြောင့်မလို့လူတော်မှာပါအာမန္တာဆိုမှာပေါ့အဲ့တော့ယတ္တဝပါဏရတ္တပဏ္ဏယတ္ထစိတ်တင်ကတော့ဥပ္ပစိဌာဥပ္ပစိတ္တိဆိုလို့ရှိရင်ဘုန်းကြီးတို့အိုင်မဲ၄ဇံဟောကဘုံပိစမစိတ်အနန္တတန်အောင်ရတယ်ပေါ့ဘုံဘောကတာလည်းအကုန်လုံးရတယ်ပေါ့လေအဲ့ဒါလို့ဆိုတော့ဘုန်းကြီးတို့အဲ့ဒီစိတ်တအဓိကဥစ္စာလေးကိုဘုန်းကြီးတို့ကြည့်မယ်ပေါ့အဲ့ဒါရတ္တပဏ္ဏယတ္ထအိုင်မဲစိတ်တတာလေးပေါ့ဟိုအောက်ကကြည့်ရမယ်ဆိုလို့ရှိရင်ဘုန်းကြီးတို့ဘုံဘောကတာကြီးကြည့်လိုက်စိတ်တတာလေးကအတူတူပဲဘုန်းကြီးတို့ရုပ်ဆံပုဂ္ဂလကောလည်းဓာလေးထုတ်ခဲ့တာပဲ။ဒါပြောမယ်ပေါ့လေ။ယတ္တပဏ္ဏယတ္ထသိတ္တင်္ဂါတော့ဥပ္ပစေတိတိဆိုလို့ရှိရင်ဇန်နေယတာတာကဒုတာစတာမယ်ဘုံဘောကတာဘက်ကတာရင်စိတ္တတာလေးကတာမယ်။ဒါကြောင့်မလို့စိတ္တတာလေးကဟိုအောက်ဆုံးကစိတ္တတာလေးကိုအစ်တုထုတ်ကောက်မှာဖြစ်တယ်။ခုနကဇန်ကလည်းပဲခုနပြောလိုပဲဒုတာစတိဆိုမယ်ပေါ့။
Tajamu yadua bana yada sita dingado obese the di. Tada dada was it dingado obese the di last way. I'm a Pomoka da sita dali, a weeping was home. Yada sita da nandara. Audaga outra bismasina obese the di. I see do pismoso, pismoso, when we come poly. Now duties and that dead years and the duties and the Tamabana Nadi than that. Sita dingado obese the noza di da. ဒီနေ့ကတော့ဥပ္ပစေတိနှစ်ဖက်ရတော့ပထမဇာနဲ့ကာမရဲ့เนาะကျတော့ဣတိရိတံဒီဘောဒရဏံလာပေါ့လေပထမဇာနဲ့တမ္ပဝရဏံကာမောဒရဏံဣတိရိတံဒီဘောဒရဏံအတုဘောဒရဏံဒီတံတတ္ထဒီတံတတ္ထစေတသင်္ကာရောသောဥပ္ပစေတိဥစေသင်္ကာရောသောဥပ္ပစေတိပေါ့အဲဒီကောက်စားလေးကိုကြွားမယ်ပေါ့လေနှစ်ဖက်ရကအဲ့တော့ဒီရဟောစာတို့ကြီးကလည်းအနဂလိပြပြသေးတယ်အဲဒီယသစိတတ္တ အနန္တရာလေးကိုယသစိတတအကျင်ပရန္တနာမိစ္ဆမဇောဘဝင်စိအနန္တရာဘဝင်ဝင်စိအနန္တရာချမ်းမင်းတဲ့အဝိဒကအဥ္ဇရာအဝိဒကအဥ္ဇရာဖြစ်သောပိစမစိတံပိစမစိတိဥပ္ပစေတိဖြစ်လက်တာဒေနထောပိစမဇောဘဝင်နှင့်သမေကိနာပြည့်စုံကုန်သောပုဂ္ဂတဝါ၎င်းဆိုပြောပေါ့လေအဲ့လိုနဲ့ပြရမယ်တဲ့ဒါကြောင့်ပိတိတော်မှာပုံစံနဲ့တိုင်းတန်ပွေရာကဆိုပြီးတော့မှဘုန်းကြီးတို့အဲ့မဲ့ ကုန်းကတော့စိတ်တတ်တာလေးပဲကုလည်းစိတ်တတ်တာလေးပဲအစ်တူကောင်းမှာပေါ့လေဒါလေးကိုကြည့်မယ်ပေါ့တတိယဇံဝိပဿနာတတိယဇံဝိပဿနာပိစံပဇံဝိပဿနာအာယုဘဝိပဿနာလေးကိုဆိုတော့အကျဉ်းချုပ်တယ်ဆိုလို့ရှိရင်လည်းပဲအာဟုတကအာဟုတရာသိပတိနိဗ္ဗာန်ပြည့်ရတဲ့ပုဂ္ဂိုလ်တို့အားဆိုလည်းရတာပါပဲအဲကုဏလီကတော့တတိယဇံဝိပဿနာတရားတော့အာညောင်းအာညောင်းတယ်ဆိုလို့ရှိရင်လည်းပဲအာဟုတကအာဟုတရာသိပတိနိ
အတ္တပဋ္ဌာန်ပုဂ္ဂိုလ်ကပထမတန်တင်ရင်သားရင်တော့ရူပ32ပုံအရူပလေးဥစ္စာဘုံမောကာတအဲ့ဒါဘုန်းကြီးတိုင်းမဲ့ဘုန်းကြီးဇာအိုက်မဲ့ဘုန်းကြီးတို့ဟောလေးပြတော်တာရှိတယ်ဟိုပြေစမဇောနဲ့ပဇာညာအကနိထခြင်းဆိုတော့မှဘုန်းကြီးတို့အိုက်မဲ့ရေးထားတာရှိတယ်ပေါ့အဲ့လိုဆိုပေါ့အဲ့ဒါကြောင့်မလို့တင်ရင်သားကျင်တော့ပေါ့ပထမတန်တင်ရင်သားကျင်တော့ရူပ32ပုံအရူပလေးဥစ္စာဘုံမောကာတသူ့ကိုသွားမယ်အဲနံပါတ်5နဲ့ဆက်ဆက်တင်နံပါတ်5ရဲ့အောက်ကတန်းပေါ့မည်ဖြစ်ကြတာပေါ်နဲ့နာမဖြစ်ပြန်ကောင်းသောပုဂ္ဂိုလ်တို့တွင်ပေါ့ဟောအဲ့တော့တတ္တိယဇံဥပ္ပတ္တံမလုတော့နဲ့ပေါ့လေအဲ့ဒါတို့ရင်လည်းရတယ်အဝိဒကအာရသိမေသုတိတံသောပုဂ္ဂိုလ်တို့ကဇောနောသုတိပြန်ပစ္စမသောဤခဏတ္တယသမင်ကိုဘဝနောသုတိပြန်ပစ္စမသောဘဝတို့ဤခဏတ္တယသမင်ကိုဆိုတော့ဇံဘဝဇာသောယူဝဒရယူဝဒရပုဂ္ဂိုလ်တို့အားပေါ့ပစ္စည်းမပွေးကမချဲ့တော့နဲ့ပေါ့လေယူဝဒရယူဝဒရပုဂ္ဂိုလ်တို့ကပထမဇံအတင်ရတအဂရိတကျင်သောရူပ30ပုံအဘိဗလေးဥစ္စာဘုံမောကာတဒါပြီးရောပေါ့လေဒါကဇန္တစိတ္တအနန္တရာအဝိဒကအဝိဒရာဇာနာဥပ္ပိစိမစိတ္တဥပ္ပဇေတိတိရဲ့ပိစမဇောလေးရဲ့ပိစမဇောဘဝင်တို့ရဲ့အစစ်တူတွေကောက်လိုက်ပြီအဲ့တော့ဒုတိယဇန္တတတိယဇန္တစတုတ္တဇန္တတမဘာနန္ဒဝုထိရာကောက်မယ်ပေါ့ဒုတိယဇန္တတတိယဇန္တစတုတ္တတံကိုဇန္တတံတို့သူဖြစ်အဆုံးစံတယ်အောင်ဘဝဇန္တတံတို့ဖြစ်အဆုံးစံရဏန္ဒတံအောင်ဇံဝဇာတောကံပေါ်သရယူပေါ်သရအယောသရပုဂ္ဂိုလ်ကဒုတိယဇန္တတတိယဇန္တစတုတ္တတံဆိုတော့ဇာနောကာတယဤတဲ့သူကလွယ်တယ်ဘယ်လိုဘာမှမကပ်ဘူးဘဝကဟုတ်တာဒီဟိုကာသင်္ခါရပါလို့ရှင်တာအတ္တတပ္ပတ္တတွေဖြစ်နေရတာဟောပြီနဖက်ရကပထမဇာနာတမပန္နနာလေးကိုကောက်မယ်အဲပထမဇာန်ကိုဝင်စားဟုဆိုလို့ရှင်ဆုံးစံတယ်အောင်မဝင်စားဟုဆိုဆုံးတိုင်းနာရတယ်အောင်ပေါ့အဲ့လိုပဲသွားမယ်ကျန်ပထမဇာန်ကိုဝင်စားတဲ့တန်သူဖြစ်ရင်အဆုံးစံတယ်အောင်ဝင်စားတဲ့တန်သူဖြစ်ရင်အဆုံးစံဤအနန္တတယ်အောင်ဇံဝဇာတော့ကံပါဒရယူပါဒရအယူပါဒရပုဂ္ဂိုလ်တို့ကပထမဇာန်ဆိုတော့ဇာနောကာတဘုံမောကတာပိုင်းကဘုံမျိုးတို့ဒီပဋိသင်္ဍေလေးကာမပဋိသင်္ဍေလေးကိုအပိုင်ကန္တာကိုကောင်းမယ်ကာမပစ္စည်းမကာမောဒရာပစ္စည်းမဝိကဝတိအပိုင်ကန္တာလေးကောင်းမယ်အပဋိသင်္ဍေမှာစာရပစ္စည်းမစေယန္တတံအောင်ဇံဝဇ္ဇသောကာမဝဒရာပစ္စည်းမဝိကပုဂ္ဂိုလ်တို့ကကာမတုတိခုနှစ်ပုံဆိုတော့ဘုံမောကတာမြေပြကတာဘုံနဲ့နောင်မြင့်အောင်တော်သူဖြစ်ရင်ပဋိသင်္ဍေမှာစာရသုတိယန္တတံအောင်နံပါတ်3လေးကဟိုမဖြစ်ပြန်ဖြစ်ပြန်ကောင်းပါမည်ဖြစ်ကြတော့မယ်နောက်ဖြစ်ပြန်ကုန်တော့သူပြန်ပဋိသင်္ဍိမဆိုင်သုတိတိုင်းအောင်ဖြစ်တဲ့တော့စိတ္တခဏတည်းတမင်ကူဆိုတော့ဇံဝင်စားတော့ကာမောဒရာပုဂ္ဂိုလ်ကကာမဆက်တပုံဆိုတော့ဘုံမောကာတအဲ့တော့အောက်ကခွင်းတော့နံပါတ်4အရာကောက်မှာပေါ့နံပါတ်4ရနံပါတ်4အစစ်တုအိုက်မယ်နံပါတ်4ကိုကောက်မှာပေါ့ပထမဇံဥပ္ပဒုတိယဇံဥပ္ပဒုဆိုတော့တပ္ပတကတပ္ပဒရာစိတ်ဖြင့်ပရိနိဗ္ဗာန်ပြည့်စုံတဲ့သူဖြစ်ရင်ပဋိသင်္ဍိမစာယူပစ္စည်းမစေရင်အနန္တတရားတတိယဇာဥပ္ပသုတ္တဇာဥပ္ပပိသမဇာဥပ္ပအိပ္ပဥပ္ပလေးခုဆိုတော့
အောက်တကအောက်တရာစီပြပြိနေမှာပြနေတော့ဆိုပြန်ပြိတဲ့နေမှာဆိုင်မနာတာသူတို့တော့တိုင်အောင်ဖြစ်တော့စေတူဤခဏတရားတမင်ကူစွာတော့ဗောရာကောက်ချတော်လေးကအဆရာဆရာတော်ကတော့ဒီနေရာမှာဟိုတာဝိတကတာဝိစရာကိုအဲဒီကပထမသာဒုတိယဇံကိုထောက်တော်အပြင်တာဝိတကတာဝိစရာဗောလေအဲတတိယဇံစတုတ္ထဇံထောက်တော်အပြင်အောက်တကအောက်စရာစေတူဤဖရိုက်တယ်ဗောလေဖြစ်တော့တာဝိတကတာဝိစရာအောက်တကအောက်စရာစေတူဤခဏတရားတမင်ကူစွာတော့ဇံမ
အဲ့ဒါနံပါတ်5ကိုတွေ့ရအောင်ပေါ့နံပါတ်5ကတော့အတုပေါ့လေမြေပြေကတော့ဘုန်းနဲ့နောင်မဖြစ်ပြန်ကုန်သောပုဂ္ဂိုလ်တို့တွင်ပထမဇံဥပဒုတိယဇံဝိပုဟုဆိုသောတာဝတ္တကတာဝတ္တရာဆိုဖြင့်သုလေတံသောသူဖြစ်ရန်ပဋိသင်္ဍေမှာဆိုပြီးပြီးစမစိန်မဟုတ်တော့ဟောဘကအညာဆိုနိုင်ပြီမဲ့သုတိရှိလို့သုတိအနန္တတယံတတိယဇံဥပစာတော်အပြင်အဝတ္တကအဝတ္တရာဆိုဖြင့်သုလေတံသောသူဖြစ်သုလေတံသောသူဖြစ်ရန်ပဋိသင်္ဍေမှာဆိုမရဏသတ္တုသောတယံဖြစ်တတ်သောတာဝတ္တကတာဝတ္တရာအဝတ္တကအဝတ္တရာစိတ်တို့ဤခဏတရားတမင်ကြီးဆိုသောဇံမောသာသောယူပါသောအိဝါသရာပုဂ္ဂိုလ်တို့ဟာအတင်ရတအဂရိတကျင်သောဒီပတ်14ကိုအိဝါ၄ဆိုတာဘုံဘောကာတဘိတို့နံပါတ်6ကလေးဆိုမှာပေါ့နံပါတ်6ကတော့ဒီတိုင်းပဲပေါ့ဒီဖြစ်ကတော့ဘုနဲ့နောင်ဖြစ်ပြန်ကောင်းတော်သူဖြစ်ရင်ပြိတ္တဏိမဆာ၍သုတိတံဖြစ်တတ်သောစိတ်တို့ခဏတရားတမင်ကြီးဆိုသောဇံမောသာသောယူဝဒရာအယူဝဒရာပုဂ္ဂိုလ်တို့အားဘဝဲဘုတ္တံတို့ယူဝဒရာဆေဘအယူပါလေးဟုသောဘုံဘောကာတာလေရိုက်တန်တရားကနောက်တော့ရိုက်ဆိုတော့ဘုရင်ကတော့ရှည်တယ်ပေါ့လေသို့တော်လည်းပဲခွင်းတို့ဒီဇေယတန်ကောက်ရတာသူပြန်ဒီဘုံဘောကာတာဇေယတန်ကောက်ရတဲ့အတွက်ကြောင့်မလို့ဘုန်းကြီးတို့နိလန့်ကလားမကက်ဘူးပေါ့အဲ့တော့အဲ့ဒီကအရိကဥစ္စာကိုပြန်ပြောမယ်ဆိုလို့ရှိရင်ဘုံဘောကာတာကိုကောက်တယ်ဘုန်းကြီးတို့နှစ်ဖက်ကကောက်တဲ့အခါမှာဆိုရင်ပထမဇံကိုဝင်စားမယ်ဆိုရင်သုံးဆံတရားမွန်သောဆွန်ဆွန်ဆိုင်နာတာပြီးပြီကောက်ပြီဆိုတော့ရှိရင်ဘုန်းကြီးတို့အဲဒီကနဖက်ရောက်ကိုကာမောဒရာပိစိမဝိကဝတိကိုကောက်တဲ့ခါကြလို့ရှိရင်ပိဋ္ဌာန်နဲ့မဆက်ပိစိမစေအနန္တတံအောင်မယ်အဲ့တော့နမနိကိုကောက်တဲ့ခါကြလို့ရှိရင်လည်းပဲအဲမိဖြစ်ကတော့နဲ့နောင်မဖြစ်ကောင်းတော့ဒီပြန်ပိဋ္ဌာန်နဲ့မဆက်ယူသုတိအနန္တတံအောင်မယ်သုံးကြတော့အဲသုတိတံအောင်လို့ဆိုမှာပေါ့အောက်ကတော့၄တို့၅တို့တော့ဒီတိုင်းပဲခင်ဗျားတို့ဒီဟောပေါ့တာဝိတကတော့ဆိုပိဋ္ဌာန်နဲ့မပိစိမစေအနန္တတံအောင်အဝိတကဆိုဆိုရင်သုတ္တတောတံအောင်အစစ်တုကောင်းမယ်ဖြစ်ပြန်ကောင်းကောင်းမယ်ပေါ့အဲ့လိုဆိုရှင်ရင်ရသွားလိမ့်မယ်ပေါ့လေဟုတ်ပြီအဲ့ဒါအဲ့ဒီကဥစ္စာဝစီစိတ်တာပေါ့ဝစီစိတ်တာကိုဒေါက်တာနင့်လျက်နေပြီးတော့ပူဇော်ကြည့်အောင်ပေါ့ပြန်ပါဗျာဝစီစိတ်တာဝစီတင်္ခါရမူစိတ်တာတင်္ခါရမူလေယတယံသာဝစီတင်္ခါရောဥပိစိတ်တ္တိတတတံသာစိတ်တာတင်္ခါရောဥပိစိတ်တ္တိအာမန္တာယတဝါပါနာယထာစိတ်တင်္ခါရောဥပိစိတ်တ္တိတတတံထာဝစီတင်္ခါရောဥပိစိတ်တ္တိယတစိတ်တ္တအနန္တရာအဝိတကအဝိစာရံပစ္စည်းမစိတ်တံဥပိစိတ်တ္တိဒုတိယဇာနံတတိယဇာနံသရုတ်ထိဇာနံဓမ္မပဏာနံတိတံတံထာစိတ်တင်္ခါရောဥပိစိတ်တ္တိနောသာတိတံတံထာဝစီတင်္ခါရောဥပိစိတ်တ္တိပထမဇာနံတမပန္တာနံကာမဝါစရာနံဣတရိတံရူပဝါစရံအရူပဝါစရာနံတိတံတတ္ထစိတ်တင်္ခါရောသာဥပိစိတ်တ္တိဝစီတင်္ခါရောသာဥပိစိတ်တ္တိဟောဒီလောမပုစာတန်ဋိဌံပုံဤအရာကစိတ်တ္တာကိုကောက်ရမယ်ဆိုတော့ရူပဝါစရာအရူပဝါစရာရဲ့နံပါတ်4နံပါတ်4ရဲ့စိတ်တအကွက်စိတ်တတကွက်ကလေးဆိုတော့တတိယဇံစရုထဇံပြင်ဆင်မဲ့တတိယဇံဝိဘေစရုထဇံဝိဘေပြင်ဆင်မဲ့ဇံဝိဘေအရူပဝိဘေ၄ခုဟုဆိုအပ်သောအဝိတကအဝိစာရစိတ်ဖြင့်ပရိနိဗ္ဗာန်ပြုလက်တန်းသောသူတို့အားဇောနောင်သုတိဖြင့်အံနောက်ပြင်ဆင်မဲ့ဇောသောပြင်ဆင်မဲ့ဇောဤခနေတရားတမင်ကြီးဘဝင်အောင်သုတိဖြစ်အံပြင်ဆင်မဲ့သောဘဝင်တို့ဤခဏတရားတမင်ကြီးဟုဆိုအပ်သောဘောမောကတာသောဇံမဝင်စားသောရူပဝါစေရာအရူပဝါစေရာအရဟတဖလက်ထံပုဂ္ဂိုလ်တို့အားသာပထမဇံပထမဇံအတိညတ်တခြင်းသောရူပဆက်နေဘုံအရူပလေးဘုံဟုဆိုအပ်သောဘောမောကတာအစစ်နောက်အောက်ကနံပါတ်5ရဲ့မဖြစ်ပြန်ကောင်းရဲ့စိတ်တကွယ်လေးကိုကောက်ရမယ်ဆိုတော့မိမိဖြစ်ခိုက်သောဘုံ၌နောက်မဖြစ်ပြန်ကောင်းသောပုဂ္ဂိုလ်တို့တွင်အဝိတကအဝိစာရစေဖြင့်အဲအတုဆိုတော့သုတိ
就说苏迪了在那包括皮做那苏迪皮并什么做以可能的亚的名义不为那苏迪皮并什么做不为努以可能的亚的名义呼苏阿多佛摩嘎达罗赞摩文萨多如巴瓦舍拉阿如巴瓦舍拉波古鲁阿的天美山哈迪尼的阿格尼塔金多如巴舍杰波阿如巴里波呼苏阿多佛摩嘎达阿杜那萨诺嘎达耶德迪亚人杜迪亚人德迪亚人斯罗塔人啊德玛班达南苏多阿尼贝陈耶塞达塞达的怪力有高啊苏罗the duty as and the as and so to as and or wins all the ten or do pay and a songs and die our more wins all the ten or do pay and a songs and eat and under our die our then wins on the kama was era ruba was era a ruba was rapo good duty as and the as and so to as and who so at those are no gata ya e now not pay ya那培养个不听命啥呢？他妈笨蛋呢？是咯，白白钱啊，啥脑壳大啊贵耶？那培养是咯，到我自己家做个么啥手么是咯？别听没钱，我问啥来点脑肚皮？哎，送钱单啊！没问啥来点脑肚皮？哎，送钱一，难得让单啊！我们太多谁注意？肯定底下的民意呼出来多，三问三多，干嘛哇塞啦？如巴哇塞啦？阿如巴哇塞啦？不孤独啊！别听没钱，呼出来多，啥脑疙瘩？啊，不毛疙瘩也干嘛哇塞啦呢？不毛疙瘩也干嘛哇塞啦呢？就说你别这个鬼，你起码不会干。干嘛哇塞啦鬼？就说不提点你妈啥鱼？cross 里就说，你起码是以安南德拉在啊，皮太多谁注意？肯定底下的民基有数爱多。不毛疙瘩就才没问啥多。干嘛哇塞啦？阿然还在干嘛哇塞啦？你起码不会干不孤独啊啊干嘛？就个地困难不呼苏爱到不摩嘎达 S， 然后那边你嘎扎罗么皮边讲，咪咪皮开到不奈，那么皮边讲那肚皮哎，不地等你马上有，这几个说苏第一，就说苏第一难得拉在啊，然后那边东啊皮边讲那肚皮哎，不地等你马上有苏第在啊，皮太多谁注意？可能底下的民基呼苏爱到。不毛卡大作山木云山多，干嘛说干嘛话说不孤独啊？那实际说干嘛实际不胡说啊？多不毛卡大，那如巴话说呢？阿如巴话说呢？我告诉你，阿说罗那边里怪古高没？那边里个，到位这个到位啥人这边？不然那边不了点多肚皮哎？你起码不提点你马上鱼，这几个说，你起码是一年多在啊？阿嘎阿威德嘎阿威萨拉西片布雷尼边布雷丹诺杜皮安皮安苏罗不提丹尼马萨鱼那佩亚苏罗维西西达阿提维苏罗斯托马拉纳丹纳斯罗塔佐戴昂皮泰多戴昂皮泰多西杜伊肯尼迪亚德明基胡苏阿多赞蒙文萨多鲁巴瓦斯拉阿鲁巴瓦斯拉皮西马布维嘎布古杜阿阿杜阿我告诉你说你要进你要进阿里说哇阿丁你要进到如巴生阿波阿如巴里翁呼苏阿多波摩嘎达那那边阿我告诉你没批评告诉你没批评开多波那那我批评告诉你波古鲁云波古鲁云到位的卡到位咋让谁评不然那边丢了点多肚皮好不不然那边没啊就说数据了点多肚皮不地等你马上与 cross 里数落数地 and then the rod die out 那 I'll pick up 阿威达阿威德嘎阿威萨拉塞片数地了点多肚皮不地等你马上与哇斯肉塔座体位座马拉纳丹纳斯肉塔座带昂皮太多谁注意肯尼迪亚的名义无数爱多三门文章多如巴瓦斯拉阿如巴瓦斯拉波古都啊不过都啊，不阿扎罗尼阿嘎金斯里里索尼阿蒂尼的阿根尼塔金多阿鲁巴斯里波，好不好？
Rupa sali bong, arupa li bong, hu su at do bong bong gata. Now, number chow ga, nini pika do bong nai nao pipian ngao no du pi en, piti teni ma sa yu su di dai, ang pika do se do yi kenedi ya de mingi hu su at do, samu in sa do, rupa wansara, arupa wansara bo guru, a we have po dai on do, the salis or rupa wansara se bong, arupa li bong, hu su at do, bong mo gata ya yi, tende ya ga, nao da ya yi, enu lo. มาละกาวนอกตายายบาเตียอภิอริกกายะวุฒิสิทธะกูเวอวุฒิสิทธะกูเวพุ่นดูทอดามีมียะนี่ภิโรเสร็จแล้วภิโรอุทธติยาบ่อะละกูเวเปลี่ยนภิโรบ่วุฒิวุฒิมุสิทธะมุนิยะตะยะถาวุฒิติงคาโรอุปิสิทธะติตะตะตะถาสิทธะติงคาโร เสด็จเต็งคารอโอปิเสตติติอามันตายะตวะปานายะถาสิทธะติงคารอโอปิเสตติตตตตถาวสิติงคารอโอปิเสตติติยะตเสตตตอนันตระอวิเทกะอวิสารังปิสิมาสิทธังโอปิเสตติติยุริยสานันตติยสานันสรุฏฐิสานันตมะปะนานัน เดตตตถาสิทธะติงคารอโอปิเสตติโนสะเดตตตถาวสิติงคารอโอปิเสตติปะทะมิสานันตมะปะนานันกามาวสรานันอิตริตันรูปาวสรานันอรูปาวสรานันเดตตตถาสิทธะติงคารอสะโอปิเสตติวสิติงคารอสะโอปิเสตติปะติโลมะปุสสะตะไนฉันโพยิอะยะกะ ยะตะสิทธัตตะอนันตระกะบุมโมกัตตะเยสิทธัตตะลีโอก็ว่าเมตติยะสังวิเปสรุฏฐะสังวิเปปิสสะมะสังวิเปอรูปะวิเปติกุสุอัตโตอวิตตะกะอวิสาระเสโตภิญปะรินิพพานปุลัตตันโตปุคคุโตอะโสนังสุติภิเอปิสสะมะโสอิขณัตติยะตะเมงกีบะเวนังสุติภิเอปิสสะมะโสบะเวนโตอิ ขณะเดียวจะมีกิ้วสุอัตโตสัมมวิสาโดรูปวิสระอรูปวิสระอรหัตถะผลธรรมปุคคโลอะปฐมเมสังปฐมเมสังเยเนาะอติญัตตจินโตยุปัสสะเนบงอรูปะ4บงสุอัตโตบุมโมกัตตะอสิเนาะอตุวาจารอมีมีผิดไข่โตบุไนนามะผิดเปลี่ยนกองโตปุคคโลด้วย ตัวปกโกดูด้วยคุณบ้านเราดีอะไรเจ้าเป็นแบบนั้นนั่นแหละปกโกดูเป็นหมอนั่นแหละเป็นหมอเด่นนั่นแหละปกโกดูอาปกโกดูด้วยเอาวิเดก้าเอาวิเดก้าเอาเสร็จแล้วจะไปเรียนอะไรเรียนอะไรสุดเรียนอะไรปกโกดูอาราส เปลี่ยนไปในแบบพิลึกแทนตัวปกโกดูอ่าโซนเอาสุดที่พี่เอ็มเสมาโซยี่ขนาดที่เอาอะไรอะไรที่เสกกรรมก็อาจจะอยู่ละเสกเลยพิลึกเสมาโซยี่เสมาโซปุ่นมันก็อาจจะทำไปก่อนเลยไหมเสมาเสกกรรมนั่นมันอาจจะเก่าอ่ะอาจจะเก่าแต่จะดูเรียนแบบมีพิการตัวไหนก็ติดอยู่ที่ใต้ตัวพอไหม นี่จะพอบูนายน้องมาพี่เปลี่ยนกองตัวปกโกรูด้วยอวิเทกะอวิสาระเซย์ที่ปรินิพพานปุลัตตันตัวปกโกรูอ่ะโซนเอาสุดที่พี่เอ็มที่เสมาโซยี่ขนาดที่อาจจะมีกี่เว้นเอาสุดที่เอ็มเสมาโซยี่ตัวปกโกรูสุดที่เลยเว้นเอาสุดที่เลยสุดไล่ดาวะเว้นเอาสุดที่จะบอกเว้นดูอีขนาดที่อาจจะมีกี่ตัวบ่าวสระอรบ่าวสระปกโกรูอ่ะปัจจุบันเซน ตุญญาตะอคเนฐจินโตยุปัสสะติโกอรูปะ4บงสวดโตภูมิโมกัตตะอตุเนาะทุติยะทับติทุติยะสันตติยะสันตรุฏฐะสันโกวิสาละตันโตติพิเอ็นอะระสานโนยัญญาญาเวเปนโซอะโสดันตันอ๋อมุสาละตันโตติพิเอ็นอะโสสันอิอนันตระตันอ๋อสังวิสาโตกามะกามะวสระรูปะวสระอรูปะวสระปุคคโลอะทุติยะสันตติยะสัน สรุปท่าเจ้าสวดโตสานุกัตตายายเอาเนเพียกับปฐมเจ้าปฐมเจ้าสุรปฐมเจ้ากูปฏิเพื่อนั่นหมายปฐมเจ้ากูเวซาลตันโตถูกพี่เอ๋อสงสารใจอ๋อ
ဝင်စားလက်တန်တော်သူဖြစ်အစုံဆိုင်ဤအနန္တရတိုင်အောင်ဖြစ်တဲ့သောစိတ်တို့ဤခဏတရားသမင်ကြီးဥစ္စာသောသံဝင်စားသောကာမရူပအရူပပုဂ္ဂိုလ်အားပထမဆုံးဥစ္စာသောသာနောကာတ။နောက်ကာမဝဆရဏငါကြရောဘုံမောရေကာမဥစွာမ။အတိတန်ဒီမဆာ၍ပစ္စည်းမဆိတ်ဤအနန္တရတို့ဤခဏတရားသမင်ကြီး ဟုတ်ကူလို့အောင်ဖြစ်တဲ့သောစိတ်တို့ဤအနန္တရလေးဘုံဘုံတပည့်တော်ကအနန္တရလို့ဆိုလိုက်တယ်။တတိတန်ဒီမဆာ၍ပစ္စည်းမဆိတ်ဤအနန္တရတိုင်အောင်ဖြစ်တဲ့သောတို့ဤခဏတရားသမင်ကြီးဥစွာသောကာမဝဆရာပစ္စည်းမပိကပုဂ္ဂိုလ်အားကာမတုဂရိခုနဘုံဆိုရသောဘုံမောကာတာအစေ။ နော်မိမိဖြစ်တဲ့သောဘုံ၌အတုအကြရောမိမိဖြစ်တဲ့သောဘုံ၌နောင်မဖြစ်ပြန်ကောင်းသောသူဖြစ်အံပြိတ္တနေမဆာ၍သုတိအနန္တရတိုင်အောင်နောင်မဖြစ်ပြန်ကောင်းသောသူဖြစ်အံပြိတ္တနေမဆာ၍သုတိတိုင်အောင်ဖြစ်တဲ့သောစိတ်တို့ဤတိုင်အောင်ဟောကာမဝဆရာပုဂ္ဂိုလ်တို့အားကာမဆရာဘုံဆိုအပ်သောဘုံမောကာတအဲ့ဒါအတု ရူပဝဆရဏံအရူပဝဆရဏံဩကာပိစီမဘူကနပါလိဟုတ်ပါဘူးပိစီမဘူကနပါလိအတဝိတကသာဝိစာရစိတ်ဖြင့်ပရိနိဗ္ဗာန်ပြုလက်တန်သောသူဖြစ်အံပရိတန်ဒီမဆာ၍ပိစီမစိတ်အနန္တရတိုင်အောင်အဝိတကအဝိစာရစိတ်ဖြင့်ပရိနိဗ္ဗာန်ပြုလက်တန်သောသူဖြစ်အံပရိတန်ဒီမဆာ၍ဗရဏတနာစရုပ္ပဇောတိုင်အောင် ဖြစ်တဲ့သောစိတ်တို့ဤခဏတရားသမင်ကြီးဥစွာသောရူပဝဆရာအရူပဝဆရာပစ္စည်းမဘူကပုဂ္ဂိုလ်တို့အားအတိညာတကျင်သောရူပ၅ပုံအရူပ၄ပုံဥစွာသောဘုံမောကတအစေ။နံပါတ်၅မိမိဖြစ်ခဲ့သောမဖြစ်ပြန်ကောင်းသောပုဂ္ဂိုလ်တို့တွင်တဝိတကတဝိစာရစိတ်ဖြင့်သုတိလက်တန်သောသူဖြစ်အံပရိတန်နေမဆာ၍သုတိဤအနန္တရတိုင်အောင် အဝိတကအဝိစာရစိတ်ဖြင့်သုတိလက်တန်သောသူဖြစ်အံပရိတန်နေမဆာ၍ဝရဏတနာစရုပ္ပဇောတိုင်အောင်ဖြစ်တဲ့သောစိတ်တို့ဤခဏတရားသမင်ကြီးဥစွာသောရူပဝဆရာအရူပဝဆရာပုဂ္ဂိုလ်တို့အားအတိညာတအကနိဋ္ဌကျင်သောရူပ၄ပုံအရူပ၄ပုံဥစွာသောဘုံမောကာတအတု။နောက်နံပါတ်၆ကမိမိဖြစ်ခဲ့သောဘုံ၌နောင်ဖြစ်ပြန်သော သူဖြစ်အံပရိတန်နေမဆာ၍သုတိတိုင်အောင်ဖြစ်တဲ့သောစိတ်တို့ဤခဏတရားသမင်ကြီးဆိုအပ်သောရူပဝဆရာအရူပဝဆရာပုဂ္ဂိုလ်တို့အားဝိဟပုတိုင်အောင်သောရူပစေဘုံအရူပလေးဘုံဆိုအပ်သောဘုံမောကတလေးရာဤတန်တရာကနောက်တရာဤလူလောမ၎င်းနောက်တရာဤပါဗျာ။ဟောပြီးဘုန်းကြီးတို့ဒီဘုံမောကန္တာတွေကောက်တဲ့ခါကျလို့ရှိရင်ဘုံမောကန္တာရေလို့ထင်ရှားအောင်ပေါ့လေ ဇာမဝေဇာတော်လို့ဆိုမှာပေါ့ဆိုတော့ဒီဘုံမောကန္တာတွေကာမောသရပစ္စည်းမှာပြိကဆိုလို့ရှိရင်လေဒီမှာတစ်ခုရကအပရိဒိဏိမဆိုပစ္စည်းမဆိုင်အနန္တတံဖြစ်တဲ့သို့တည်းဒီခဏတရားသမင်ကြီးဆိုတော့ဇာမဝေဇာတော်ကာမောသရပစ္စည်းမှာပြိကပုဂ္ဂိုလ်ဟာကာမတုတိခွန်တော်ဆိုဘုံမောကန္တာမြေပြိကတော့ဘုရင်တော်မဖြစ်ပြန်ကောင်းသောသူဖြစ်ပြိဒိဏိမဆိုင်သုတိအနန္တတံအောင်ဖြစ်ပြန်ကောင်းသောသူဖြစ်ပြိ
မှာတော့ဇာနောကတာကောက်တယ်ဆိုလို့ရှိရင်တော့ဆောင်းဝင်စားမယ်ပေါ့ခုဘုံမောကတာဆိုရင်တော့ဘုံဝင်စားဦးပေါ့နောက်ဒီပြစိမဝိကာကိုကောက်တဲ့ခါကျလို့ရှိရင်လည်းပဲဒီတာဝုဒကတာဝုဒရာစေပြံပဋိနိဗ္ဗာန်ပြုလိုက်တော့ပဋိသင်္ဍမှာစာယူပြစိမစေအနန္တတရားအဝဒကဥဒရာသိပြပြိနေပါပြိတန်တော်သူပြန်ပြိတန်နေမှာဆိုင်မရသရုတသောတန်အောင်ပေါ့အဲသရုတသောအဲသရုတသောတန်အောင်ပေါ့အဲ့တော့အဝဒကအဲ့တော့ကိုတတိယဆောင်ဥပ္ပသရုတဆောင်ဥပ္ပစာတော်အပြင်လို့မပြောလည်းရတယ်သို့တော်ပါဠိရပါမလို့ဆိုရင်တော့ဒီဘုံမောကတရေလို့ဖြစ်အောင်ဆိုတော့အဲ့ဒါဇံမဝင်ဇာဇံမဝင်ဇာတော်ပေါ့ဇံမဝင်ဇာတော်ဆိုတဲ့ကလေးအဲဘုပါမယ်ပေါ့ဟုတ်ပြီအဲ့ဒါလေးတတိပြုပြီးတော့ဆူကြရမယ်ပေါ့ကန်တာတို့ရှင်ဒီမမမနေပြီးတော့အဲ့ဒီကနှစ်ဖက်ရကိုပဲအခုတစ်ဖက်ရနှစ်ဖက်ရကိုပဲဝစီစိတ်တော်ကိုပြန်လဲပြီးတော့ပူဇော်ကြည့်အောင်ပေါ့ဘုမောကဝီပင်ရောဆိုရမှာလားဗျာအဝီပင်နဲ့ဆိုမယ်ဆရာဗျာယတယတာဝစီသင်္ခါရောဥပိစိတ်တတိတတတာတာစိတ်တာသင်္ခါရောဥပိစိတ်တတိတီအာမန္တာ
Yata wapana yata sita tinkaro, opisita di tata tata wazi tinkaro, opisita di di. Yata sita tanandara awitaka awisara, bisima sita opisita di. Duti zana, dati zana, srodi zana, tamapana na di tata tata. Sita tinkaro, opisita di no sati tata tata wazi tinkaro, opisita di. Patamizana, tama banana, kama wasrana, idrita, rupa wasrana, arupa wasrana, dita tata. Saita tinkarosa, obisaitati, wasi tinkarosa, obisaitati. Priloma posa, tanaita boyaga, saita tali ukawa maso. Kadiaza weave. Srotaza weepe, Pinsameza weepe, Aruba weepe, Legu soato, Awitaka, we sarase conaguru, Pine bambulatan, the opo guru, Azona suti pi, and Pinsamezo, Ikanatia, the Mingi. When now suti pi, and Pinsamezo, Bueno, Ikanatia, the Mingi, usuato, Samoenzato, Ruba was rat, Hatta platan poku, do ah, Patameza. Atinyata chendo ruba sanabo aruba libo unsuato pomo kata tuliga. Mimi pikaido bona nama pipianga no poguru ruin. Kadiazan webe, srotazan webe, pinsamazan webe, aruba webe ligu suato. Awitaka wisara se konaguru vi suti litando poguru a. So now suti pi abisamezo I kanatia the mingi. When now suti pi abisamezo I. This is a mezzo window. You cannot be at the mingi usuato, Zamuenzato, Ruba was Ruba was Rapo Gurua, but a mezzaye, Atinata, Akanita, Jendo, Ruba Sadebo, Aruba Levo Usuato, Pomo Kata, Navsan, Tontan, Kamesro, Rudiazan, Tatiazan, Sroka Zang, Wenzaladando, Dupia, Sonsa Diao, Wenzaladando, Dupia, Sonsa Yananda Diao. Samwezato kama wasra ruba wasra aruba wasra po guru a Dutiya zan tatiya zan srauta zan usuwato zano kata ya yi. Napeya ga patame zan ye kama wasra ye ruba aruba ye kawame. Patame zan uwezala dando dupiya songsan dayao. Uwezala dando dupiya songsan yi nandara dayao. Samwezato kama wasra ruba wasra aruba wasra po guru a patame zan usuwato zano kata. Now, Kama was the Pomori Ukawame. Pretendia Savio, Pissima say Nandrajika. Pretendi Masai, Pissima say Nandradaya. Samuel Zato, Kama was a Pissima Buika Poguru, Kama Dugri Konabonso at the Pomo Kata. Now, Tuliga, Mipipi do Bona, Namu Pipianga, no Dupia, Pretendi Masai, Suti Nandradaya. Now, Pipianga, no Dupia, Pretendi Masai, Suti Daya. Pitaido say to Ignatia the Mingi Usuato Zamuenzato Kama was Rapo Guru Kama said a bone suato, Pomo Kata. Now Ruba Aruba Liga. Remazan we bet, Dutias and we bet, Usuato, Tawitaka, Tawisara say to be a pre-neighbor, you let down the Dupi and Britanni Masa, Ibisima say in Andradaya. Now Tadias and we were Srotas and we were Pissimas and we were Aruba, we were Legus, or the Awitaka, we are say to be, pretty neighbor, you let down the Duke, Britanni Masai Maranatana Srotas or die out. Pitai those say to Ignatia the Mengi Usuato, Samuenzato, Pogua, Ruba, Ruba was ra, Aruba was ra, Pissima Buika Poguru are, Atenya that gender, Ruba Sangabo, Aruba Levo Usuato, Bomo Kata. อะสิอตุเลอะนิมิผิดไกลดอปุนเนี่ยนามผิดเปลี่ยนกองดอปุกุโรอะอะปะทะมะสันวิเวตุติยะสันวิเวหุสวะดอตาวิตะกะตาวิสาระเสติสุติลัตตันดอปุกุผิดอะปริตันนิมัสสะเวสุติอินันตระตันอะตติยะสันวิเวสรุตตะสันวิเวปิสสะมะสันวิเวอะรูปะวิเวเลหุสวะดออะวิตะกะอะวิสาระเสติสุติลัตตันดอตุผิดอะปริตันนิมัสสะเวมรณะตะนะสรุตตะโซตันอะผิดไกลดอเสติโตอิขณะติยะตะเมงกิหุสวะดอ Samuenzato, Ruba was
Zamuenza, the Ruba was a poguru, ah, we are putting on the Ruba was a sebo, Aruba live on so at the Bomo Catale Yai, Tandiaga, now Tayai, Nulo, Ma, Lagan, now Tayai, Yapia. And Pomodo didn't pay a year at the Rossi, a body. The payout in the payout with the Rogushi, the total level point of who Tizianet, Bodianes at all. ไปดูลุสุลุเลยันเนเนนี่ถ้าที่พี่ก็จะไปบ่ทวดียาดีเลยทวดีบ่ทวดใจบ่เลยคุณจะกายุจอดีกูเลี้ยงมันลุยาบลามจิ๋วเขาจะเลี้ยงมันลุมียาดีกูบ่ฮะคราวนี้พ่อยูกูกูอะไรวุ้ยเสียดาบ่วุ้ยเสียดาบ่พ่อยูอะไรทวดเดียวเวลาไม่สุดเลยเนี่ยยากอดียาดอกจีจีอันเนี่ยจีสุดเลยเชนอชิมามันดีกูบ่เลย ยากอดีเลยไม่สุดเลยเนาะเลยเว้ยแล้วเดี๋ยวมาคุยเลี้ยงตัวบ่เอ้ยแต่ยันเดียวกันไม่สุดเลยเนาะเลยเว้ยไอ้พิษณุดันเดียร์จุนยาดอกคนนั้นก็เสียดายเด็กอะไรยังงูสูงมาพิจารณาการเสียดายยังงูที่เสียดายยังงูคนนู้นดูอะไรบ่นั่นใช่ไหมอันนี้อันนี้เรื่องชีเลยบ่เลยแต่ยังไม่ได้คุยด้วยอันนี้เรื่องแต่พอพูดยังนะบ่ไอ้เราคุยด้วยมันเนี่ยพี่อาจารย์ลูกเชนเรา คุณจะกายุ่งจอดีอันบุษวาดิอุสันเนเน่รับยามเดียวกันบ่เลยโอ้เชี่ยกูตัวมาอุบาดามตรงว่าแต่ก็นักด่ายุยยุยเย่ปานายเย่บ่แต่ปานายจะรู้เชี่ยเนาะพงโลคือวิบิงอ่ะกายะโอ้ที่เอวิบิงอ่ะพงโลบางทีเนี่ยตัววิโดจะทัดทัดตัวจุนีเลยสุดเลยจ้าสามเณรเอ๊ะเสชอบไหมพงโลจะโยธาได้ใช่ไหมเอ้ยเราไอ้เมียที่แม่พงโลที่พงศิลาลีเรียนมาลุยธาดี ปัจจุบันอุบะอุบะบอกอุบะเปลี่ยนบอกดูดีอาจารย์อุบะเปลี่ยนถ้าดีอาจารย์อุบะเปลี่ยนสุดยอดเลยจ้าอุบะเปลี่ยนเลยเราดูความท้าบอกเราดูความท้ามันบอกเลยที่การดึงอะไรบาลานซ์ด้วยจอมลูกเก็บบาดูด้าดูว่าอาจารย์บัตรดาเก่งนะสิมียาบุกว่าดามาตัวว่ามายาเมลุตัวเรื่องที่บอกบอกท้าบอกไอ้เหรอไอ้เหรออาจารย์บัตรดาสุดเลยสกุลว่าอาจารย์บัตรดากายดึงอะไรสุดเลยแต่ไม่กายดึงอะไรยามียาจีบีดอ ที่อาจารย์ดับดับดับสุดาสวาระการเดินอะไรมาบาดเนี่ยสุดยอดเลยเว้ยทุลุลีเด็กก็บอกท่านบอกไอ้ทุลุลีไอ้เราพูดถึงกูกายมุ่งสิมูลีก้าปุ่มมาสุดลุ่ยเองปานาพูดถึงปานีด้วยบีบีลีล้อมมาดูเพื่อยาอยากวิ่งมาโม่ปานาบีบีวิ่งช่วยดูเพื่อยาเจนดูดูพงดูสุดท้ายสิไอ้เราบีล้อมมาดูเพื่อยาเจนดูอะไรกูจะดูเพื่อบีล้อมมาเจนดูยังบอกกูที่อนุโลมอนุโลมมาดูเพื่อยาเนี่ยเพื่อยาอนุโลมคงดูเลยบอก อนุโลมกงดูเลยลูกพ่อยนุอนุโยธาเกเรบ่เลยคุยไม่ได้หรอกมันน่าเชื่อเลยบ่คุยไม่เชื่อเลยว่าพ่อยนุรู้กูเลยคือพ่อมาไม่เข้าบุไอ้เราคุยยูยูว่าได้ยูยูเสียดีมันมีเนื้อเรื่องเยอะจีเลยบ่ไอ้รู้เรื่องเลยที่ถ้าจะมันจะพ่อยนุไอ้ที่แม่เราทุลุชาจ้าดีรอมาเรียนมาเก็บไว้เนี่ยดูรอมาตอนนี้ยังไม่เป็นดูรอมาดูรอมาก้องลงตัวเก็บบ่ไอ้รู้เรื่องดูเรื่องมันได้เก็บบ่ไอ้เรา แต่ยังไม่ได้ยันได้ยันได้การดึงอะไรอุบัติเหตุส่วนใหญ่อาจจะได้บัตรดานเนี่ยตัวพี่ตัวดูไม่สมิเชนเนี่ยก็มาสิดูเสร็จเลยกูยัดเห็นดูตัวเรื่องมาได้ทั้งหมดตัวเลยเว้ยบัตรบัตรจ้าอะไรสุดเลยเนาะที่ปัจจุบันดูดีอาจารย์ดีอาจารย์ดูกันชิดเดียวดูเลยบัตรดูได้ต้องจานดูเย่ต้องจานมันต้องยัดอุบัติเหตุคนลงยัดต้องจานเด็กคนลงยัดยัดเอาพี่ตัวดี กูที่สิ่งใดดึงอะไรก็ดีสงสัยอุบัติเหตุก็ไม่ไล่ไหนถ้าเรียกไปยังก็มาบอกอันนี้ตัวบอกแค่บอกแต่ตัวเราก็จะขยันลุ้นได้เรื่องก็ไม่รู้มาได้หรือไม่บอกอันนี้สิ่งใดอันนี้ดีมาได้ไม่บอกการทำลุ้นลุ้นเนี่ยพูดถึงกูจริงจุดที่มาหรอบางทีด้วยวิปปิลมาด้วยเพื่อจะอยากวิ่งมาบุบันนับดีแบบวิ่งไม่ถูกด้วยอาจารย์จุดที่วิปปิลมาด้วยเพื่ออาจารย์ดูจากเนื้อเรื่องการัง ดูจ้าเด็กสุญญาโตเลยเว้ยดีจ้าเด็กปีโรมาเด็กมาเก็บเนี่ยกองโลนู่นลงกองโลตุนี่เด็กเลยถ้าเลี้ยงมาได้ยังไม่บอกถ้าเลี้ยงมาได้ยังเนี่ยพอไปพูดถึงจะไปเรียนที่โน้ตสัตว์ดิ้งกิจการตัวที่นี่ยังเล่าเนี่ยเว้ยพูดถึงบีใจอ่ะบอกมันเล็บจะจ้างกันมาเว้ยพูดถึงสั่งเลี้ยงดูเด็กจ้างยังไม่บอก